ကဲအားလုံးသင်္ဍန်းသားသင်္ဍန်းသူအပေါင်းတို့သင်္ဍန်းစားနိုင်ရန်အတွက်နမောတတ္တသုံးညရွတ်စွာပူဇော်ကြရအောင်အားလုံးပဲမိုက်ကလေးတွေတော့ပိတ်ပြီးတော့ပဲရွတ်စွာပါတဲ့နမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတောအရဟတောသမ္မာသမ္ဗုဒ္ဓတ္တဘုန်းကြီးဒီကနေ့2020ခုနှစ်နိုဝင်ဘာလ15ရက်နေ့ဘာဝေးသာသနာ့ဝန်ကြီးဌာနပြည်ထမသင်္นานဌာနမှအပို့ချတဲ့ Open Consciousness မြန်မာ Microsoft D နဲ့ပို့ချတဲ့ပြည်ထမသင်္นานဘုန်းကြီးတို့စိတ်ပိုင်းတော့ပြီးပါပြီမနေ့ကတော့ဇန်စိတ်တွေကိုတရုတ်ခွဲတယ်ဒီနေ့တော့ဇန်မဟုတ်တဲ့စိတ်တွေကာမစိတ်တွေပြန်ပြီးတော့တရုတ်ခွဲတာဦးဇင်းတို့အကုသိုလ်စိတ်အာဟိစိတ်ကာမဒေါဘနာစိတ်24ပါးသုံးအုပ်စုဟာကာမဘုံကာမစိတ်တွေဖြစ်ပါတယ်ဇံမဟုတ်သောစိတ်လို့လည်းခေါ်ပါတယ်ဥပကမဲခုတ်စိတ်29ပါးရူပအရူပပေါ့လောကုတ္တရာအကျယ်40ပေါင်းလိုက်ရင်ဇံစိတ်69ပါးအာလုံစိတ်ပေါင်းအကျယ်ဆိုရင်121ပါးပေါ့နောက်ထပ်ဆိုတာအဲ့တော့ဘုန်းကြီးတို့ဘာသာရဆိုင်ရာအခုတော့ဘုန်းကြီးတို့ကအဘိဓမ္မာဘာသာရဆံရသင်ကြားတဲ့အခါကျတော့အဘိဓမ္မာခေါ်တွေနဲ့နာမည်တွေအခုလိုစိတ်တရုပ်တွေကိုဗာလဲဆိုတော့အရင်ဆုံးကြည်ပြင်အောင်မှတ်သားပါတယ်အဲ့လိုကြည်ပြင်အောင်မှတ်သားလို့ရှိရင်နောက်ပိုင်းကျတော့အတော်လေးကိုလွယ်သွားတာကိုတွေ့ရပါမယ်နောက်ပိုင်းနေမှာဒီစိတ်ပိုင်းကနေပြန်ပြီးတော့ဗာလဲဆိုတော့အကုန်လုံးလိုအပ်တာလိုအပ်တယ်လို့ကောက်ယူပြီးတော့အသုံးပြုသွားမှာဖြစ်တဲ့အတွက်ဒီစိတ်ပိုင်းကိုတော့ကျင့်ရဖို့လိုပါတယ်။ဒါကြောင့်မလို့လောလောဆယ်စိတ်တရုတ်တည်တင်ကြတဲ့အချိန်မှာစိတ်ရှိသီးခံပြီးတော့ပဲအဲလိုက်ပြီးတော့ဗာလဲဆိုတော့နောက်ရမှတ်သားကြဖို့ဖြစ်ပါတယ်။ဆိုတကြည်တဲ့လူတွေအနေနဲ့ကတော့အဲ့လိုစိတ်တရုတ်တည်ကနန်းနေရည်တွေ့ရတာဒီပေါ့နော်။ဟိုတွင်ဖြစ်တော့နည်းနည်းခက်ခဲရှိကောင်းရှိမှာပေါ့။ထို့လည်းသို့တော်လည်းပဲထက်ခါနဲ့အထက်ပြောသွားမှာဖြစ်လို့တဖြည်းဖြည်းနဲ့ဘာပဲဖြစ်ဖြစ်နားယူဝလာမှာဖြစ်ပါတယ်။အဲဒါကြောင့်မလို့ကြိုးစားပြီးတော့တက်ပါကြိုးစားပြီးတော့ပဲနားထောင်ပါ။ကိုယ်နဲ့မရင်နှီးခဲ့ဘူးတဲ့။အဲစာရီမရင်နှီးခဲ့ဘူးသေးတဲ့နာရပညာရည်တည်ဖြစ်တဲ့အတွက်ကြောင့်မလို့ကြိုးစားပြီးတော့နားထောင်ကြလိမ့်မယ်တဲ့။အဲ့တော့ဒီကနေ့တော့စိတ်ပိုင်းတစ်ပိုင်းလုံးချုံငုံပြီးတော့လေ့လာတဲ့စိတ်တရုပ်ဒီခွဲတဲ့အပိုင်းဒီနေ့တော့အပြီးတတ်မယ်လို့အောင်းမိပါတယ်เนาะအဲ့တော့ဘုန်းကြီးတို့ကမနေ့ကဇန်စိတ်ဒီကိုတရုပ်ခွဲခဲ့ပါတယ်ဒီကနေ့တော့ဇန်မဟုတ်တဲ့စိတ်ကာမစိတ်ဆိုတဲ့အောက်ကအုပ်စုဒီအာကုသိုလ်အုပ်စုရဲ့အာဟိအုပ်စုရဲ့ကာမဒေါသနာအုပ်စုရဲ့ကိုပြန်ပြီးတော့ဇရာလေးနဲ့တရုပ်ခွဲကြည့်အောင်ပေါ့ဘုန်းကြီးတို့စိတ်ဒီကိုမှတ်သားခဲ့ပြီးတော့ခွဲခဲ့တာလည်းပဲမမီနေပါပြီဒါပေမဲ့လို့ဇရာလေးနဲ့ပြန်ပြီးတော့မှတ်သားလိုက်တဲ့အခါမှာနှစ်ခုတွဲပြီးတော့ညက်ပူးညက်ပိတ်ပေါ်ပြလိလာတဲ့သဘောပေါ့ဒီလိုပြန်ပြီးတော့ဇရာလေးနဲ့ပါခွဲချမ်းစိတ်ဖြာလိုက်တဲ့အခါကျတော့စိတ်ထဲပို့ပြီးတော့ရှင်းလင်းနားလည်သွားလိမ့်မယ်အဲဒါကြောင့်မလို့ခွေးကြီးတို့အခုတက်ဖန်ဇရာလေးနဲ့ပြန်ပြီးတော့အသုံးပြုပြီးတော့ခွဲပြပါဦးမယ်
ဟုတ်ပါပြီဗျာအခုဆရာလေးမြင်ရပါပြီလားမြင်ပါတယ်ဗျာဟုတ်ပြီဥဒိတောင်ကြီးဖြည့်ပြီးမဲ့လူပြန်ပြီးတော့မေးပြေလို့မဲ့လူတရားတော်တော့ခေါ်ခေါ်ပြီးပါဦးဟုတ်ပြီတပီတော့မမို့မို့ပါဗျာဥတည်มาတယ်ဗျာဩဘီတော့မို့မို့ရေးတဲ့ဘုန်းကြီးတို့ကိုင်းစိတ်ပိုင်းတရုတ်ခွဲလီပြန်သွားကြရအောင်ပေါ့ဗျာတဲ့အဲ့တော့စိတ်ပိုင်းမှာတော့စိတ်ကြီးရဲ့စိတ်ကြီးရဲ့နာမည်တွေကိုဦးဇင်းတို့ကဒီဇာတ်ထဲမှာတော့စိတ်မြီဆိုပြီးတော့အောက်မှာ horizontal line တိုင်းသွားရင်တော့အကုသိုလ်စိတ်ကုသိုလ်စိတ်ဝိပဿစိတ်ကရိယာစိတ်လို့ရှိတာပေါ့နော်အောက်ကို vertical line တိုင်းအောက်ကိုသွားမှဆိုလို့ရှိရင်အပေါ်အောက်ကြည့်ရင်တော့လောဘမှုစိတ်ဒေါသမှုစိတ်စသည်ပေါ့နော်အဲဒါဒီအဲ့ဒီလိုသွားမှာပေါ့ဗျာဒီဇာတ်လေးကိုနည်းနည်းကြည့်တတ်အောင်လို့ဘုန်းကြီးတို့အဲနည်းနည်းပြောကြတာပေါ့အဲ့တော့အကုသိုလ်စိတ်စိတ်ထဲမှာတော့အစဆုံးကဘာစိတ်လဲဟိအကုသိုလ်စိတ်ပါအကုသိုလ်စိတ်ဘယ်နှပါရှိပါသလဲအနှစ်ပါရှိပါတယ်ဗျာအဲစိတ်အကုသိုလ်12ပါဆိုရင်ဒီဘက်ညာဘက်ဇာမှာအကုသိုလ်စိတ်12ပါဆိုတဲ့နံပါတ်လေးကိုပြပါတယ်เนาะအဲ့ဒါလေးတွေ့ပါလားတွေ့ပါဗျာတွေ့ပါတယ်ဗျာအဲအကုသိုလ်စိတ်ဆိုတဲ့အကွက်ကိုပြန်လာလိုက်တဲ့အခါကျတော့အကုသိုလ်စိတ်အကွက်မှာဘုန်းကြီးတို့ဗာတွေ့ရလဲဆိုတော့သူနဲ့အဲ့ဒါဆက်နွယ်ပြီးကြည့်လိုက်တော့လောဘမှုစိတ်ရှိပါတွေ့လားတွေ့ပါတယ်ဗျာဒေါသမှုစိတ်နှစ်ပါတွေ့ပါလားတွေ့ပါတယ်ဗျာမောဟမှုစိတ်နှစ်ပါတွေ့ပါလားတွေ့ပါတယ်ဗျာဟဲ့ဟုတ်ပြီနော်ဒါရီကဘုန်းကြီးတို့ကအဲလေ့လာပြီးသားပါလေ့လာပြီးသားမှဇာတ်နဲ့ပြန်ကြိုက်တာပါအော်အဲ့ဒီလောဘမှုစိတ်ရှိပါမှာဒိဋ္ဌိတန်လေးအဲဒိဋ္ဌိတံဒိဋ္ဌိကတတံပယုတ်က၄ဒိဋ္ဌိကတဝိပယုတ်ကဗာလိ၄ရှိပါတယ်အဲ့မှာတော့အဖြူလုံးလေး၄လုံးရဲ့အနက်လေးလုံးအနက်လုံးလေးဗာလိ၄လုံးရဲ့ရှိပါတယ်အဖြူလုံးလေးတွေကဗာဝေဒနာဗာလိသမနတဝေဒနာပါဗျာဟုတ်ပါတယ်အနက်လုံးလေးတွေကဥပိ္ခဝေဒနာပါဗျာအဲဟုတ်ပြီဗျာအဲ့တော့အဖြူလုံးလေးနှလုံးမှာလည်းအလေးလုံးမှာလည်းပဲနှလုံးစီကိုတွဲထားပါတယ်။အဲပထမနှလုံးကဒိဋ္ဌိကတတံပယုတ်ဒုတိယနှလုံးကဒိဋ္ဌိကတဗာလိဝေပယုတ်ဖြစ်ပါတယ်။ဟုတ်ပါလား။ဟုတ်ပါရဲ့ဗျာ။ပထမနှလုံးကဒိဋ္ဌိကတတံပယုတ်ဒုတိယနှလုံးကဒိဋ္ဌိကတဝေပယုတ်အနက်လုံးလေးလေးလုံးမှာလည်းပဲအနက်လုံးလေးလေးလုံးမှာလည်းပဲပထမနှလုံးကိုဒိဋ္ဌိကတတံပယုတ်လို့ပြောမယ်။ဒုတိယနှလုံးကိုဒိဋ္ဌိကတဝိပယုတ်လို့ပြောပါမယ်။ဟုတ်ပြီနော်။ဒီမှာဒီမှာဘုန်းကြီးတို့နှစ်ခုကြော်စီသွားတာပေါ့ဗျာ။ဒိဋ္ဌိကတတံပယုတ်နှစ်ပါးဒိဋ္ဌိကတဝိပယုတ်နှစ်ပါးနောက်ကဒိဋ္ဌိကတတံပယုတ်နှစ်ပါးဒိဋ္ဌိကဝိပယုတ်နှစ်ပါးဆိုပြီးတော့နှစ်ခုကြော်စီသွားမှာပေါ့။အဲသောမနတဥပိ္ခာကတော့အဖြူလုံးလေးအစ၄လုံးကသောမနတအနှလုံးလေးတွေကဥပိ္ခာ။ဘာနောက်ကတစ်ခုချင်းလေးမှာပထမနှလုံးမှာပထမတစ်လုံးကအသင်္ခါရီကဒုတိယတစ်လုံးကဗာလဲသသင်္ခါရီကလို့ပြောပါမယ်ဟုတ်ရဲ့လားကြီးအဲဒါဆိုရင်နှလုံးစီမှာနှလုံးတစ်တွဲမှာပထမတစ်လုံးကအသင်္ခါရီကဒုတိယတစ်လုံးကဗာလဲသသင်္ခါရီကလို့ပြောပါမယ်ဟုတ်ပြီနော်အဲအဖြူလုံးလေးကဗာခေါ်ပါလိသောမနတပါနော်ဒါဆိုရင်ဘုန်းကြီးတို့ကဒီလိုပြောနိုင်မယ်တဲ့လောဘမှုဖြူလုံးလေးရပါလေသောမနတ္တသောမနတ္တအစအဆုံးဖြူလုံးလေးဒီဒိဋ္ဌိကတတံပြုတ်လားဝိပြုတ်လား
ठीक है ना तंबियो बाबिया आ दिंगारी का ला दा दिंगारी का ला आ दिंगारी का बाबिया तो भी दुनिया लोग ले ना मैं ब्योजी में से लोब मु ठीक है ना तंबियो ला वो भी ला ठीक है ना तंबियो बाबिया दुनिया लोग ले जरा आ दिंगारी का ला दा दिंगारी का ला आ दिंगारी का बाबिया ऐ दा दिंगारी का ना ना रे का ठीक है ना वो भी यो ऐ ना का तड़िया लोग ले तड़िया लोग तड़िया लोली जा रो लोबा मु फ्यूज़ रो दो मना दावे तेरी के नाम पे उला वो भी उला तेरी के दा वो भी उबा भिया नलों नलों दे मा ब्रह्मा दलों आ दिंगारी का दुरिया दलों आ बाले दा दिंगारी का लुबियो में सुरो इतड़िया लों दे दी आ दिंगारी का ला दा दिंगारी का ला आ दिंगारी का बाबिया आ दिंगारी का ना ऐसा कैसे रोटा लोंगली उधाम है सरोटा लोंगली या अच्छी लोंग ला अन्ने लोंग ला अच्छी लोंग माफिया अच्छी लोंग से बात को हमले दो मिनट दाबो लोबा मु दो मिनट दा तेरी के दा दम्यो ला विभियो ला तेरी के दा विभियो बाबिया आ दिंगारी का ला दा दिंगारी का ला आ दिंगारी का बाबिया ऐ भी डाली बियर है ना दिंगे डाली रे दी भाभी अन्य लोंगली ले लोंग आरो उबे खाब जाऊंगा यों बाबे हो भी ना या अरे दिमी बामा में जीवे ने डिजियाली रे उबे जी भी रो दिशे बाव उसे नो नन्ने ब्योजी में बो भी आ ना ब्यामी रो रा ओ मम्मी भी डाल उरी आले बो ना डी ब्यामी रो सूजी बामे भी आ ना रा ओ सादे ने नहीं आमा बो भी आ पुगिनु ये ปิติกัสสาปิริเจ็ดแม่เดเนี่ยมาတော့เอเจ็ดอัญจัญจิဆိုတာเนาะจี้ရတယ်နောက်ပြီးတော့ဗာလဲဆိုတော့เจ็ดရတယ်အာအာနဲ့ဆိုတော့ยุสุอ่ะတာဗောเนาะအဲ့ဒါတင်ပါဘူးเอเจ็ดอัญจัญจิဆိုတာအဲ့ဒါစာအုပ်နောက်ပြီးတော့လဲဗာလဲတွေးခေါ်စဉ်းစားရတယ်ဟုတ်တယ်เนาะတင်ပါเอနေရတယ် นาวีတော့บาเลจ่แม่ยะเรยุสุอ่ะเรอันเนี่ยဆိုยุสุတာဗောเนาะနောက်ပြီးတော့ပြီးတော့ပြီးတော့จั่นซ่าရတယ်ဗောဗျာเนาะအဲ့တွေးရောจั่นซ่าရတယ်လေးချက်သွားတာဗောဗျာလေးချက်သွားတာဗောဗျာအဲ့ဒီလေးချက်ပြည့်စုံမှာစာတင်တဲ့အခါမှာအဲတက်ကြွမှုပြည့်ပြည့်စုံစုံရတယ်လို့ပြောရတာဗောเนาะအဲ့တက်ကြွမှုပြည့်ပြည့်စုံစုံရနိုင်တယ်လို့ပြောရတာဗောအာအခုခေတ်မှာလူတွေကတော့အမျိုးမျိုးတော့ပြောကြတာဗောဗျာအဲ สาတော့ဗာလဲဆိုတော့ကြည့်ရမယ့်စာရှိတယ်ကြည့်ရမယ့်စာရှိတယ်ဒီလိုတော့ရှိတာပေါ့เนาะတချို့စာကြတော့အတွေးခေါ်ပိုင်းဆိုင်ရာစဉ်းစားတွေးခေါ်ရမယ့်ပိုင်းလည်းရှိတယ်မဖြစ်မနေကြည့်ရမယ့်အပိုင်းလည်းရှိတယ်အဲနောက်ပြီးတော့နှုတ်ထဲမှာဗာလဲဆိုတော့နှုတ်ထဲမှာစွဲနေအောင်နှုတ်ထဲမှာတိုးနေအောင်ရွတ်စွာရတာလည်းရှိတယ်ပေါ့เนาะအဲ့ဒါဒါအဲ့လိုမှမလို့ရှိရင်ဦးဇင်းတို့ဗာလဲဆိုတ
ဆိုလို့ရတာပေါ့เนาะအစုံလို့ရတာပေါ့အဲ့ဒါရှုကြတော့လဲဘာလဲဆိုတော့ဟိုခွဲခြားတာတော့ရှိပါတယ်အဲလေဒီဆရာတော်ဘုရားကြီးတို့ဆိုရင်အဲဘာလဲကြည့်ရမယ့်စာနဲ့ကြည့်ရမယ့်စာဟိုခွဲခြားတတ်ရင်စာတတ်တယ်လို့ပြောတယ်နားလားမကြည့်ရမယ့်စာတွေတော့ကြက်နေလို့ရှိရင်ပြန်မနာပေါ့เนาะအဲ့ဒါကြည့်ုံကြည့်ပြီးသိလို့ရတဲ့စာကြက်ထားအန်ထားရွတ်ထားမဘာလဲဆိုတော့ ဆောင်းထားမဲ့စာမျိုးအဲ့စာမျိုးကြတော့မကျက်မအောင်လို့မရဘူးလေနောက်ကျက်အဲကျက်ထားမဲ့အန်ထားမဲ့တဲ့အခုပြီးတော့မာရီကတော့ဗျာဘုန်းကြီးတို့ကကျက်ထားအန်ထားမဲ့စာရီထဲမှာပါတာပေါ့နော်အဲ့ဒါကျမပါဗျာအဲ့ဒါကျန်စီရမယ်ကျန်စီတွေးတော့မှာလဲပါတယ်နောက်ကျန်စီတွေးတော့မှာလဲပါတယ်အဲ့ဒါစုံပေါ့စုံမှလဲစာဘာလဲဆိုတော့နော်အဲ့ဒါမှတ်မိသွားတယ်တက်တိသွားတယ်နားလဲသွားတယ်ဆိုတာဖြစ်တာပေါ့နော်
ကျင်းမဲ့တဲ့ပညာရေးစနစ်တို့ဘာလို့ချိုးရတဲ့ဖက်သက်ပြောတာမျိုးရှိတယ်အဲ့ဒါကတော့ဘယ်လိုမျိုးလို့ဘာလဲဆိုတော့ဆွေးရောက်သွားတဲ့သဘောပေါ့အဲကြည့်ရမယ့်စာဆိုတာကြည့်ရမယ်ကြည့်ရမယ့်စာဆိုတာတော့ကြည့်ရမယ်တွေးခေါ်စင်ကြီးရမယ့်စာကိုတွေးခေါ်စင်ကြီးရမယ်အဲသူကလည်းသူလိုအပ်တယ်လို့လိုအပ်တဲ့နေရာမှာလောက်သွားမှာပေါ့နော်အဲကျက်တဲ့အလေးကျက်မဲ့တဲ့နေစနစ်ဆိုပြီးတော့လ
अचीगन था भी तो सिंसा जी हम शी आमा लोलो में यादा उपचार में ऐसा जाम लोगों ने कहा था असो में याव आऊंगा ना रातू याने दू फ़ाया में युवा में जिया में सुरेशा सिंसा दू को में सा म्यूम्यूशी आवा ना रा कामी तो इन्हों लोबा मुझे शे बाली गोदी तेंगे इडा ज़ियाली रिची भीरो ဖြူလုံးလေးတွင်ဘုန်းကြီးတို့ဗာပြောမလဲသောမနတသာဟောအာနှလုံးတွဲနှလုံးတွဲစီဒိဋ္ဌိကတတံပြုတ်လို့ပြောတယ်နောက်နှလုံးကြတော့ဒိဋ္ဌိကတဝေပြုတ်ပြောမယ်နောက်နှလုံးတတိယတွဲနှလုံးဒိဋ္ဌိကတတံပြုတ်စတုထအတွဲဒိဋ္ဌိကတဝေပြုတ်ပေါ့နှစ်ခုတွဲစီတွဲပထမတွဲမှာတော့အသင်္ခါရိကနဲ့သတ္တင်္ခါရိကလို့အဲတစ်ခုကျော်စီတွဲမှတ်သွားတာပေါ့နော်အဲ့တော့ဘုန်းကြီးတို့ဟာ แกดิไสดิไสชิบ้าโกทุบพี่รอสุไล่เมเปียดาลีจีพี่รอเวทุบสุไล่เมเด้ขุนญาอินสุยะเมเปียลောบะหมูอผุลงเลด้วยเด้ด้วยโตมนัตตะทาโกโลสุเมปฐมาด้วยกะดิฐิกระตันปิโอผิดเดปฐมาด้วยอ่ะปฐมาลงสุยอะติงคาริกะยังลောบะหมูโตมนัตตะทาโกดิฐิกระตันปิโออะติงคาริกะสิดา ตมนัสสะทาโกเดฐิกระตันปิโอตะติงคาริกาสิไอ้โหลเนี่ย10บาปี้อ๋อสู้มั้ยเปียอ่ะเออเต็มมาโอเคพี่ดอมมั่วๆอุส่องพี่รออารมณ์แจนเนี่ยหลูเนี่ยแหละไมค์เล้ไปพี่รอเอ่อสิทธิ์ใจไล่สู่บาเปียอ่ะเนี่ยน่ะเออก้าวมาพี่แกสู่จ้ะอย่างอ๋อลောบะมุสิ10บาสิบาดิลောบะมุสิ10บาสิบาดิ10บาหุดอกาตมนัสสะทาเออลောบะ လောဘမှုလေးပါထည့်လိုက်အောင်မရှိရလောဘမှုသင်္မာလောဘမှုသောမနတသဟာကိုဒိဋ္ဌိကတအတံပယောအာသင်္ခာရိကစိတ်တပါသောမနတသဟာကိုဒိဋ္ဌိကတအတံလောဘမှုအေးလောဘမှုလေးကိုထည့်ရထည့်ထည့်သွားမယ်လောဘမှုလေးကိုမှန်ပါလောဘမှုသောမနတသဟာကိုဒိဋ္ဌိကတအတံပယောအာသင်္ခာရိကစိတ်တပါ လောဘမှုသောမနတသဟာကိုဒိဋ္ဌိကတဝိပယောအသင်္ခာရိကစိတ်တပါလောဘမှုသောမနတသဟာကိုဒိဋ္ဌိကတဝိပယောသသင်္ခာရိကစိတ်တပါလောဘမှုဥပိ္ခာသဟာကိုဒိဋ္ဌိကတတံပယောအသင်္ခာရိကစိတ်တပါလောဘမှုဥပိ္ခာသဟာကိုဒိဋ္ဌိကတဝိပယောအသင်္ခာရိကစိတ်တပါလောဘမှုဥပိ္ခာသဟာကိုဒိဋ္ဌိကတဝိပယောအသင်္ခာရိကစိတ်တပါ ပေါင်း18ပါရှိပါသည်ခင်ဗျာဟုတ်ပြီဗျာတဲ့ဒါဆိုရင်လောဘမှု24ပါးမှာသောမနတဗဏ္ဍပါပါလေ၄ပါးပါပါတယ်ခင်ဗျာဥပိ္ခာဗဏ္ဍပါပါလေ၄ပါးပါပါတယ်ခင်ဗျာဒိဋ္ဌိကရတံပြုတ်ဗဏ္ဍပါပါလေ၄ပါးပါပါတယ်ခင်ဗျာဒိဋ္ဌိကရဝေပြုတ်ရောဗဏ္ဍပါပါလေ၄ပါးပါပါတယ်ခင်ဗျာ အာသင်္ခါရိကရောဗဏ္ဍပါပါလေ၄ပါးပါတယ်၄ပါးပဲဖြစ်ပါတယ်ဗျာအဲဟုတ်ပြီအဲ့ဒါဆိုတော့၄ပါးစီ၄ပါးစီကြီးပါပဲသို့တော့သူနေရာတူပြောရတာပေါ့နော်ဒါဆိုရင်ခွေးနော်လောဘမှု၄ပါးသိပါပြီတဲ့လောဘမှုပြီးတော့ဘယ်လိုသွားလဲဆိုတော့ဒေါသမှု၄နှစ်ပါးသွားတာပေါ့နော်ဒေါသမှုကြတော့ဒေါမနတသဟာကုလို့ဆိုတာပေါ့နော်ဘာလို့ဆိုလဲဒေါမနတသဟာကု ပဋိကသံပယုတ်အာသင်္ခါရိကနဲ့သာသင်္ခါရိကနှစ်ပါးပဲအဲ့မှာတော့ဗျာသူကဘာလဲဆိုတော့စတားပွင့်လေးအဲစတားလေးဆိုတဲ့အခါကျတော့ဒေါသဆိုတဲ့သဘောကဘာလဲဆိုတော့ဘာလဲဆိုတော့စူးမယ်ပေါ့ဗျာနော်အဲ့ဒါစိတ်ထဲကိုနာနာကျင်ကျင်ဖြစ်အောင်ဗာလဲစူးစီတယ်ဆိုတဲ့အနေနဲ့အဲစူးတတ်တဲ့အဲကျယ်လေးလှုပ်ထားတာပေါ့ဗျာနော်အဲ့ဒါဟိုလိုဖြစ်တာအချွန်လေးတွေလှုပ်ထားတာပေါ့အဲ့ဒါဒါ
ဒါနှစ်ပါးလည်းပဲတို့ဆိုလိုက်တော့မယ်တို့အတိပြီးပါပြီတဲ့အဲ့တော့သောတာမှုစိတ်နှစ်ပါးရှိပါသည်နှစ်ပါးဟူသောကဒေါမနတသာဂုပရိဂသံဗျူအသင်္ခါရိကစိတ်တပါးသောမနတသာဂုပရိဂသံဗျူသသင်္ခါရိကစိတ်တပါးလို့ဆိုလိုက်ပါမယ်ကဲဆိုပါမယ်ဗျာတဲ့အာပူဇော်ရတာပေါ့ဗျာတဲ့ဂျန်နယ်လူတွေလည်းမိုက်ပိတ်ပြီးတော့ဆိုပါမယ်တဲ့ကောင်းပြီသောတာမှုစိတ်နှစ်ပါးရှိပါသည် သောတာမှုစိတ်နှစ်ပါးရှိပါသည်နှစ်ပါးဟူသောက
Domanata tahago, bediga tembeyo, atinkarika say daba. Domanata tahago, bediga tembeyo, tatinkarika say daba. Nabashi badi, ya. Oh, Nabashi badi, not a man. Oh, Bibia, daleve do ya be daba, not a divisa. Siali nebjankai bido, pami alu daba. Narega mom who say Nabashi badi, nabawidoga. Mohamu, ubeka dahago. Do I not lonely is it about with an ale? Ubeka with Nababia. Nelonely is it ubeka with Narajamlo. Mohamu, ubeka dahago. Wizigays at them, you say, the bar. Mohamu, ubeka dahago. Odes at them, you say, the bar. Bow, Nabashi badi. Dalila Yabaria. Mom's in Nabashi badi, so I don't mean. Mohamu say Nabashi badi, Nabahu doga, Mohamu ubekata hago, Mitigasatan bio, Mohamu ubekata hago, Udesatan bio, say to Bab de Badi, found a Bab de Badi, heard enough. And as it is, he Agudos is a Nabash, Bido Babi, Audis and Nabama Punjido. Tomana Dabana Badi Abalem. Tomana Diva Badia. If you lonely, love a mumma, a little lumba, not a dominant up and a babalim. Be bababia. Ubeka and a babalim. How bababia? There will be no love of my lonely, a little mumma, no loser, chalo. Doda, dominant up with an abla bale. Nababia. Mere and the word in a babe, she might a dominant up or davashi, but not a hobby. Call me that way. Agudo in a badello. Yabama, Agudo is in a bar to do the gun look at. I was in a wa. Osuji the zoon in a biora bonora. Emba. You think I don't want to know Osuji the zoon in a biogere? Betema of Makeli, Gonema, go and go ballet, go or not have an order, Makere, go see them mother. Naja, it is Yari Saudi, go long ballets or a targeto. Betema vetate armors, another. Tis the Alebe go gonetate arm, another. Sekarang ni kau ni sejak nolong ni cerita. Kau ni, tahu yang aku tu sejak ni pada luar oh, kalau suci bayi bayi ni leh hodin kue kebisu lah. Nada, kau ni nada kan? Ahi sih kau tak melaya. Ahi sih apa? Nada ahi sih kasih siapa? Ahi sih diri. Kau tu aku tu ibu kiri asur le kau ni ama, bekau ni ama sih dale sih. We basure gauni omaye, Kriyasure gauni omaye, she eh? Agudala, we ahe Agudala, we believe your Agudos in mobile, a song that we beg over, we basibe you are. Tajamlu, oh, Tizoni Gibido, Agu dead, we begani, Agu dead, Paddy get line, but downline line than G in Punjuru. We be ye alma, ahe say sure niama, Arima do you ame? Agudala, we basibale, conaba. Sedo gazi kadan di, kau ini rumah kere, apa ada le? Sedo gazi kadan di. Sedo gazi kadan di, apa ni? Ya ma. Abi biar eh, ada sesuatu aga. Hari mau jenuh, ane lonely ni ye. Kamaga ro, ane ceri gani. Kerjaan ni sudah dua le sudah dia dapat bawa, nara. Abah acuan ni leh dah ada nayaan, dua le suhi nama dia dapat sih. Dah ada tinggi dalih mami yang dia. Annye lawan ni iba be, kaya maro kerjaan ni lautare. Annye lawan ni cawlon sih aga pika po. Kerjaan annye keliaro doha dahago kaya wuinya sih. Apa le? Doha dahago kaya wuinya. Rah, ini belum semua melalui rah. Agar dalawi bersih kena baji baji kena bau itu aga. Agar dalawi berubeka dahago sekuat ini sejuta. Agar dalawi berubeka dahago doa ini sejuta. Nada dulu semua. Karena sih su. Nada ga agar dalawi berduka dahago kaya ini sejuta. Ada no? Nada ga agar dalawi berubeka dahago tambri sensi sejuta. Nadaga Agudala we be Ubeka dago, Dandira Nazi the Vasu, Bang Konavashi Vadi, so it, Dali Sulaida, though we been a dead as she, no we been ma. We been ma, do Tarapo. Okay, that's what she,
အာဟိစိတ်ဆိုတဲ့ဒုတိယအုပ်စုကြီးပေါ့နော်ဥပ္ပဒေဒုတိယအုပ်စုကြီးအဲအဲ့ဒီအုပ်စုကပရမဇုံတွေ့တဲ့အာကုတလဝိပ္ပစိတ်ခုနှစ်ပါးရှိပါသည်ဆိုအောင်အာကုတလဝိပ္ပစိတ်ခုနှစ်ပါးရှိပါသည်ခုနှစ်ပါးဟုဆိုတာအာကုတလဝိပ္ပဥပ္ပခာတဟာကိုစကုဝိညာဉ်စိတ်တပါအာကုတလဝိပ္ပဥပ္ပခာတဟာကိုတောတဝိညာဉ်စိတ်တပါ အကုသလဝိပ္ပဥပ္ပခာတဟာကိုဇေဝဝိညာဉ်စိတ်တပါအကုသလဝိပ္ပဥပ္ပခာတဟာကိုကာယဝိညာဉ်စိတ်တပါအကုသလဝိပ္ပဥပ္ပခာတဟာကိုတံပရိဆိုင်စိတ်တပါအကုသလဝိပ္ပဥပ္ပခာတဟာကိုတန္တိရဏစိတ်တပါဘောင်း9ပါးရှိပါသည်ခင်ဗျာဟုတ်ပြီဗျာโอเคအဲ့ဒီမှာဥပ္ပခာက6ပါးဒုက္ခက8ပါးနော်ဒါလေးပဲမှတ်စရာရှိတယ်နောက်တစ်ခါအာဟိကုသလဝိပ္ပစိတ်8ပါးကြတော့ ကိုယ်လည်းပဲဒီမှာအနက်လုံးလေး၄လုံးရှိတယ်အဖြူတတိကံလေးတခုရှိတယ်အဖြူတတိကံဆိုတော့အဖြူဆိုတော့အကောင်းပေါ့နော်ဒုက္ခသာကုပေါ့နော်ဗာလဲဒုက္ခသာကုကာယဝိညာဉ်စိတ်နောက်နံပါတ်6စေသောကာစီကာတန္တီဒီလို့သူကြတော့ဒီနှစ်ခါလာတာပေါ့ဒီတခုကသောမနတ္တနဲ့ဒီတခုကဥပ္ပခာအဲ့ဒီကုသလဝိပ္ပကုသလဝိပ္ပဆိုတော့ ကောင်းတဲ့အကျိုးကြီးပဲကောင်းတဲ့အကျိုးကြီးပဲဆိုတော့အိဋ္ဌာယုံပေါ့အတိအိဋ္ဌာယုံပေါ့နော်ဒီလိုရှိရအိဋ္ဌာယုံဒီအိဋ္ဌာယုံနေရှိတဲ့ဆိုတော့ကောင်းတဲ့အာယုံလုံကောင်းတဲ့အာယုံတွေဆိုရင်တာမန်အားဖြင့်ဆိုရင်တော့ဦးဇင်းတို့ကဘာဖြစ်တယ်လဲဆိုတော့သောမနတ္တဖြစ်တတ်တာပေါ့နော်ဒါကောင်းတဲ့အာယုံနဲ့တွေ့ရတယ်ကြုံရတယ်အဲတာမန်ပုဂ္ဂိုလ်အနေနဲ့တော့တာမန်အကောင်းမွန်တွေ
उपेक्षा तो बहुत चिड़ा बो ना रहा ना यादव आप ही ना तो हम अकाउंट ने दिया है सही का बारे नेता वो हम याद आबो ना रहा रहा तमन तो बहुत नहीं ना दोमना तो अच्छी नहीं ना ना तो दोमना तो लेफ्ट नहीं ना दोमना तो ना नहीं रहना डबा पावा है अच्छा मतलब तू गोले बे सीधाली बे सुलाई बाम में बिया रहे ना रहा सीधाली बे सुलाई में सुनी आई गुदलाई बे सिसिबाजी बाजी सिबाउ दोगा आई गुदलाई बे उबे घर धा गो सकु वहीं से डबा धीरे में आहे कुदला विवेसे शिबाशी बादी शिबाहु दोगा आहे कुदला विवे उपेक्षा तहा गो सकु विन्यन से डबा आहे कुदला विवे उपेक्षा तहा गो तोटा विन्यन से डबा आहे कुदला विवे उपेक्षा तहा गो खाना विन्यन से डबा आहे कुदला विवे उपेक्षा तहा गो सेवा विन्यन से डबा आहे कुदला विवे दुखा तहा गो काया विन्यन से डबा आहे कुदला विवे उपेक्षा तहा गो तमरे साइन से डबा आहे कुदला विवे तोमनादा तहा गो तंडीरना से डबा आहे कुदला विवे उपेक्षा तहा गो तंडीरना से डबा पांच शिबाशी बादी भैया ओ भी ऐ शिबामा उपेक्षा बन बाडू याले उपेक्षा शबावा भैया ओ बारे सुखा बना बाद भी आले क्या दबावा भैया तो मना दा बना बाद भी आले बाद भी आ बारे भैया वेरे ना म्यूज़ा तो म्यूज़ तो जा बारे लुप्त हो रहा बो ना रहा उबेका का चौबा उबेका चौबा दुखा दबा तो मना दा दबा सुरो तो म्यूज़ तो जा दुई आ रहा बो ना रहा तो भी ऐसा सुरो อากุตละอยู่เบิกคนน่ะบ่าอหิกุตละอยู่เบิกสิบบ่าป้องละหยังสังฆาบาบาเพียสังฆาบาบาสังฆาบาโลมาอุเบกขะเป็นน่ะบ่าด้วยเหรออุเบกขะ7น่ะบ่าบาเพียบ่ว่า6อกะ6 6น่ะลิ7น่ะบ่าตมนัตตะเป็นน่ะบ่าด้วยเหรอบ่าด้วยบ่าเลยเพียตมนัตตะตันติระนะเนาะดุขขะเป็นน่ะบ่าด้วยเลย ดุขะตะบาด้วยบาเลยเพียทุกข์เป็นน่ะบาด้วยเลยทุกข์ตะบาด้วยบาเลยเพียทุกข์ตะบาด้วยบาเลยดาบาเว้ 5 บ่เนาะล่ะเอ้อ้ายมาเลยเว้ 3 อุสุอะเต 3 อุสุสิดาบ่เนาะล่ะเอ้อุสุอะเต 3 อุสุเนาะนอกซ้องอุสุอ่ะอหิกริยา 6 ตรงบา
क्रिया लू ब्योरे तो जाओ मलो उसे नवा ठे सोमा कांजी री आगु दो कु दो ही बकरिया सोरे कांजी री है आमा अच्छा आप पार्टी के लाइन टाइम चिलो शी नो क्रिया है आमा तू आ तेरे माला रे बो ना क्रिया है आप तेरे माला वाले ऐ क्रिया आप तेरे माला रो तू मागा अन्ने लोंगली नलोंग ये फ्यू लोंगली टलोंग ये पा ना तेरा अहिक्रिया से दोमा शिवाजी दोमा उदोगा अहिक्रिया उपेक्षा दागो बिंसा द्वारा वज्जन से दबा अहिक्रिया उपेक्षा दागो मनो द्वारा वज्जन से दबा नरका फ्यूलोंली सुर हाथी दबा अहिक्रिया तोमनदा दागो हाथी दबा से दबा पा दोमा शिवाजी नरा दिव्यदारी वास याने कई वीरो अभियान ब्योरा वैशिवारे आलू दिव्यदारी वा के हो भी सोजा में भी आप उसो जाया आ आहे क्रिया से दो माशी बादी आहे क्रिया से दो माशी बादी दो माहू तो का आहे क्रिया उपेक्षा तहा को पिंसा द्वारा विषय से डबा आहे क्रिया उपेक्षा तहा को मनो द्वारा विषय से डबा आहे क्रिया तो मनदा तहा को हाथी टोपा से डबा पाऊं दो माशी बादी भैया हो भी तेरा ไอ้นี่ไอ้นี่เสร็จบาปี้ซนตัวไปเปียไอ้นี่เสร็จบาปี้ซนตัวတော့ดงกูลงปองပြီးတော့ပြန်ပြီးတော့တရုတ်ခွဲရတာပေါ့တရုတ်ခွဲတော့အများဆုံးရှိတာတွေကိုပဲရင်ပြောလိုက်ပါတော့မယ်ไอ้นี่เสร็จบาလုံးမှာဥပိ္ခာဘဏဘာတွေ့ရတော့ဟုတ်ပါလားအဲ့အားလုံးမှာလားဗျာ 30 आहे क्रिया दोमनदा तहा को हाथी टोपा से डबा न पासी बारे भैया ऐ हो भैया ऐ लो बाले से रो मुझे ली बा बिन्यों भी रो सुमा बिन सुमा रे ना ऐ आहे कुदला विबे आहे कुदला विबे ठेगा मा है ना ना दोमनदा उपेक्षा सुवी रो तू ये से नमेरे उठो सुरा अरा काम मारे भैया अरा टीचा बारे भैया ऐ हो भी दासु आहे से सच्चे बा मा दोमनदा बनबा उपेक्षा बनबा बाले उपेक्षा वेना सलीबा बाबा रे भैया तो मनदा बनबा बाले नबा बाबा रे भैया दुखा बनबा बाले दुखा वेना नबा बाबा रे भैया दुखा वेना बनबा बाबा ले नबा बाबा रे भैया ओ गावी भैया अरा सुरो वेना ली म्यू लीजा जी में दुया रा बो ना वेना म्यू सा बन म्यू लौ दुया ले ली म्यू दुया बारे भैया ली म्यू लीजा दुया ทุกขเวทนาทุกขเวทนาทุกขเวทนาပါဗျာဟုတ်ပြီဒါဆိုရင်အာကုသိုလ်စိတ်28ပါးနဲ့ဒီ28ပါးနဲ့ပေါင်းမယ်အဲ့လိုပေါင်းရင်ဗာစိတ်လို့အမိရတယ်လို့ဆိုရင်ညာဘက်ဆရာရဲ့ညာဘက်နားကိုကြည့်လိုက်လို့ရှိရင်ဘာတွေ့ရလဲအာသောပနစိတ် 30 ပါးလေဟုတ်ပြီအဲ့လိုပေါင်းလိုက်တော့အာသောပနစိတ်30လို့ရပါတယ်ဟုတ်ပြီနော်ဒါဘုရင်တို့ဗရမအတိပိသားတွေကိုဇာနဲ့ပြန်ကြိုက်တာပါဗျအဲအဲ့ဒီ30လုံးကိုပြန်ခွဲမယ်ဗျ30လုံးကိုခွဲမယ်ဆိုရင်30လုံးမှာသောမနတဗလောက်ပါတယ်လေဟိုလောဘမှုကနေစကြည့်မယ်အဲ6ပါးဗနဘာတွေ့ရလဲလောဘမှုမာသောမနတတဟာကို4ပါးပါပါတယ်ဗျာ အာဟိမသောမနတဝေနာနှစ်ပါးပါပါရဗျာပေါင်း6ပါးပါဗျာအဲတခုချင်းပြောလိုက်မယ်အာဟိကုသလဝိပေသောမနတတဟာကိုဗာလဲအာဟိကုသလအာဟိကုသလဝိပေသောမနတတဟာကိုတန်တီရနာစိတ်တပါအာဟိကရိယာသောမနတတဟာဟာတိတုပ္ပစိတ်တပါနှစ်ပါးပါပါရဗျာတော့4ပါးတည်းနှစ်ပါးဆိုတော့ဘာလောက်လဲ6ပါး6ပါးပါဗျာ အာသောမနတိ30နိုင်သောမနတဝေဒနာနေရှင်သောစိတ်6ပါးရှိပါသည်6ပါးဟုသောကနော်ဒီမှာလောဘမှုရှိ8ပါး၌သောမနတဝေဒနာနေရှင်သောစိတ်4ပါးဟုတ်တယ်နော်
ตัวก็อีบาสุรอะปองไล่ไปสุไล่ไปตะคูเล่นี่จ้ะติติจ้ะๆทุบสุไปได้อาหิกุตละวิเปดอมนัตตะทาโกดันนิรณะสิเดบาอาหิกริยาดอมนัตตะทาโกหาติตุบัสสิเดบาปอง6บาสิบาดีนะเอลุสุว่ามั้ยอะดอมนัตตะนี่3000นายดอมนัตตะวิรณะเนชินโดสิ6บาสิบาดีแกสุมั้ยเปียอารมณ์มั้ยสุว่ามั้ยเปียเจเนลูริแลไมลิไปบิสุว่ามั้ย อะโดมนาสิ3000นายโตมนัตตะทาโกนิชินโตสิ6บาสิบาดีเปียโลภมุสิ9บาหุโตกาโลภมุสิ9ตอมนัตตะทาโกนิชินโตสิ4บาอาหิกุตละวิปัสสิ9ตอมนัตตะทาโก ตันติรณะสิทธิ์ตะบาอาหิกริยาสิทธิ์3บานายตอมนัตตะทาโกหัตติตุปัสสิทธิ์ตะบาบางตอมนัตตะทาโกตอมนัตตะเวนานิชินโตสิทธิ์6บาสิบาดีเปียหอบีเปียก้าวมาเลยนัตถกะบาเลยสิรอุปิกขเวทนานิชินโตสิทธิ์กูชะเมเปียอุปิกขะก็ตลอดมะบาเลยลောบะมุมาสะชะเมลောบะมุมาอุปิกขะบะนะบาบาเลยีบาบาเปีย တော်တူမူမှာမရှိကြော်သွားမောမူမှာဘယ်နှပါးပါလဲပါပါပါတယ်ဗျာအာကုဒလဝိပဿိခုနှပါးမှာဥပိ္ခာဘယ်လောက်ပါလဲ၄ပါးပါပါတယ်ဗျာအာကုဒလဝိပဿိပဲပြောပါသေးတယ်အာကုဒလဝိပဿိဟောဥပိ္ခာဝေနာနေရှင်တို့စိတ်6ပါးပါပါတယ်ဗျာဟုတ်ပြီအစီအတိုင်းပဲသွားတာပါနော်အာဟိကုဒလဝိပဿိ၈ပါးမှာရော อุเบกขาเวทนานิชินโตสิ4บาปาเลยเปียอ๋ออหิกุตละวิปัสสิ8บาโอเวมีบาดีเดอะกุตละวิปัสสิมา6บาปาเลยเปียเออหุบพี่เนาะเออบาแล้วตินี่พี่สรอกอกลงเวอะบ้างไล่เปล่าไล่ฉินนี่เด้อดาแม้อสินเนี่ยสนิทเดชะพี่เอาเวเนเนอะสิญญ์ทวาจักมั้ยเนาะอาหิกุตละวิปัสสิ8บาไนอุเบกขาเวทนานิชินโตสิ6บา อาหิกริยาสิทธิ์3บามาอุเบกขเวทนานิชินโตสิเป็นนับด้วยเลยตบ้าด้วยไปเถียะเออแล้วเวอุสุไล่ตั้วมั้ยเนาะอุสุอดีไล่ตั้วมั้ยเอลุยีด้วยมั้ยพอพี่ก้าวมีดาสุยิงเปลี่ยนบ้องจะสุลောบมุมมา4บามอมุมมา2บาอาหิกุตละวิปัสสิมา6บาอาหิกุตละวิปัสสิ8บามาแล้ว6บา6ต้อง40ဖြစ်ตั้วพี่อาหิกริยามา2บาสรแล้วบลาผิดเลยสอ20 อะโดมนาสิ3000นายอุเบกขเวทนานิชินโตสิบาเลย20ရှိပါดิ20ပါดิครับ20ဟူတော်ကလောဘမှုစိတ်8ပါးနဲ့ဥပိ္ခဝေဒနာနိရှင်တော်စိတ်4ပါးမောမှုစိတ်2ပါးနဲ့ဥပိ္ခဝေဒနာနိရှင်တော်စိတ်1ပါးအာဟိကုသလဝိပဿိ9ပါးနဲ့ဥပိ္ခဝေဒနာနိရှင်တော်စိတ်6ပါးအာဟိကုသလဝိပဿိ8ပါးနဲ့ဥပိ္ခဝေဒနာနိရှင်တော်စိတ်6ပါး အိုက်ကရိယာစိတ်3ပါးနိုင်ဥပိ္ခဝေဒနာနိရှင်သောစိတ်8ပါးသည်ကံဆိုးမပြပူဇော်ကြပါအောင်များတဲ့အာတောပနာစိတ်30ပါးနိုင်ဥပိ္ခဝေဒနာနိရှင်သောစိတ်ပါးနှစ်ဆယ်ပါးရှိပါသည်ဗျာ20ပါးဟူသောကလောဘမှုစိတ်၌ဥပိ္ခဝေဒနာနိရှင်သောစိတ်4ပါး อาหิกุตละวิปัสสิณายอุปิกขเวนานิชินโตสิ6ปาอาหิกริยาสิณายอุปิกขเวนานิชินโตสิ6ปาปอง20บาสิบาดีเปียหอบีอ๋อจันเนลูริก็ไลฟ์สู่จ้าเหรอล่ะฮิอ่าสู่ပါတယ်เปียสู่ပါတယ်เปียဟုတ်ล่ะอีสู่จ้าเมเนาะสู่จ้าเมเนาะ เออถ้าอี้จี้เลยหอบีหอบีหอบีสู่ပါတယ်เปียเอออะเร็งก็တော့2မျိုးยัดไว้เวทนา2မျိုးတော့ซွဲထုတ်ไล่ไปเปียอะโดมนัสสิ3000โลมาโดมนัสตะเวทนานิชินโตสิ8บาบาเลย2บาบาเปียอเมเรนดี2บาပဲရှိတယ်စိတ်စိတ်ဒီအကုန်လုံးมาဒီ2บาပဲဒါကတော့เออถัดပြီးတော့เนาะဟာအတိုးလျှော်လည်းမရှိတော့ပုံသေးတာမှတ်ထားလိုက်ရုံပဲအဲ့ဒါ အတော်မနာစိတ်30နိုင်ဓမ္မနာတဝေဒနာနိရှင်သောစိတ်2ပါးရှိပါသည်2ပါးဟူသောက
दोधा मुबरी का दंबियो आदिगारी का सिरवा दोधा मुबरी का दंबियो तादिगारी का सिरवा बाव नबाशी बादी के डाली ले बुझोलाई डाबो दिया हो ना आदोबना से तुमसे बान लाए ดอมนัตตะเวรณานิชินโตสิดอมนัตตะเวรณานิชินโตสิ บาสิบาเลยเปียหอบีเป็นนบาสิเลยบาสิบาเลยเปียนบาสิเลยนามะยะบาเลยอติจะပြောပါอกุตละวิบะทุกขะตหะโกกายะวิญญ์สิทธิ์ตะบาบาเปียหอบีเปียอะไรนี้เนี่ยตริฐาไปบาเปียทุกขะตาโกกายะวิญญ์สิทธิ์กายะกายะกายะဆိုတော့กูပေါ့ยุบมาဖြစ်တဲ့ทุกขะเปียธรรมဖြစ်တဲ့ทุกขะလဲ ยุบมาဖြစ်တဲ့ဆင်းရဲမှုစိတ်မှာဖြစ်တဲ့ဆင်းရဲမှုကြတော့ဘယ်လိုပြောတာလဲဆိုရင်ဟုတ်ပြီစိတ်မှာစိတ်မှာဖြစ်တဲ့ဒုက္ခยุบมาဖြစ်တဲ့ဒုက္ခยุบมาဖြစ်တဲ့ဒုက္ခကတော့ဒုက္ခသားကိုกายဝิญญ์စိတ်กายกายกายလို့ပြောတော့กูပေါ့ยุบပေါ့เนาะยุบมาဖြစ်တဲ့ဒုက္ခကတော့ဒီစိတ်တစ်ပါး ตุกขะตหะโกอะตุละกายะเวกายะเวอะไรอะไรอะไรกายะเดเวตัวยุบมาဖြစ်တဲ့ချမ်းသာပေါ့ทุกขะตหะโกกายะဝင်ရတော့เนาะใช่เนาะသိမ်မှာဖြစ်တဲ့သိမ်မှာဖြစ်တဲ့ဒုက္ခကြတော့ဘယ်ဟာကိုပြောပါဘယ်ဟာကိုပြောပါမလဲဒေါမနဒေါမနတဟာကိုဟုတ်တယ် အဲ့ဒါစိတ်မှာဖြစ်တဲ့ဒုက္ခကဒေါသမှုစိတ်နှစ်ပါးဖြစ်တာเนาะဒါလေးလည်းမှတ်အနေနဲ့မှတ်သွားတာပေါ့ဟုတ်လားသိတော့အဲ့ဒါရုပ်မှာဖြစ်တဲ့ဒုက္ခပဲစိတ်တော့ဒုက္ခအာကုတလဥ္ကသဟာကိုကာယဝိညာဉ်စိတ်ပါဗျာစိတ်မှာဖြစ်တဲ့ဒုက္ခဒေါသမှုစိတ်နှစ်ပါးဖြစ်တဲ့ဒေါမနတတဟာကိုပတိကတံပြုအသင်္ခာရိကစိတ်နဲ့ ดอมนัตตะตะหะโกปฏิฆะตัญญุอะติงคาริกะสิทธิ์เนี่ยชุบมาဖြစ်တဲ့ชั้นตาตุกขะตะหะโกกายะวิญญ์อะกุตละวิบะทุกขะตะหะโกกายะวิญญ์สิทธิ์ဖြစ်ပါတယ်ဗျာစိတ်မှာဖြစ်တဲ့ชั้นตาอืมสิมาဖြစ်တာอุปิกขะตะหะโกโตมนัตตะตะหะโกอะปิกขะตัญญุระนะสิ သောမနတ္တစိတ်တွေကိုပြောတာပေါ့ဗျာဟုတ်တယ်ဗာစိတ်တွေကိုပြောတာလေသောမနတ္တဟာသောမနတ္တစိတ်တွေပြောတာပေါ့ဗျာလောဘနဲ့စိတ်ချမ်းသာရင်လေလောဘမှုသောမနတ္တတွေပေါ့ဗျာဟုတ်တယ်နော်ညင်ပါအဲကုသိုလ်နဲ့ချမ်းသာရင်လေကုသိုလ်သောမနတ္တတွေပေါ့ဗျာဟုတ်လားညင်ပါအဲအဲ့ဒါတွေကစိတ်မှာဖြစ်သောပါလေချမ်းသာနဲ့ချမ်းသာသဘောပေါ့နော်ညင်ပါ ทุกขตหะโกกายะวิกุอะเหตุกุตละวิบะทุกขตหะโกกายะวิญญ์สิทธิ์ပါဗျာဟုတ်ပါတယ်အဲ့ဒါလေးတွေအော်ဟုတ်ပြီဗျာကိုနှစ်သက်တဲ့အသုံးဆောင်အဝိဇ္ဇာပစ္စည်းလေးတွေသုံးဆောင်ရတယ်အဲဒီကိုနှစ်သက်တဲ့ဝိဇ္ဇာလေးတွေဝေးရတယ်သဘောကျတယ်ဆိုရင်ဘာစိတ်ဖြစ်မလို့ ဒုက္ခတဟာကိုကာယဝိညာဉ်စိတ်ဖြစ်ပါဒုက္ခတဟာကိုအဲဒါဝိတ္တေဆိုတော့ရုပ်ခန္ဓာနဲ့တီးထွေတာတွေးထီတာပေါ့ကိုယ်ကာယနဲ့ထီးထွေတာပေါ့နော်ကိုယ်ကာယနဲ့ထီးထွေတော့အဲဒီအိမ်ကြီးလေးကနူးညံ့နေအဲဘာလဲဆိုတော့အဲပေါ်ပေါ်ပါပါရှိတယ်ဝေးရတာကောင်းတယ်လို့ဒီလိုခံစားရတဲ့စဉ်ဒါဒုက္ခတဟာကိုဗာလဲကာယဝိညာဉ်တဘောပေါ့နော်အိစီယာနေစီယာဒီမှာလည်းပဲထို့အတူပေါ့ ไอ้เสียเนี่ยเลยเว้ยอ๋อตลอดก้าวมาเนี่ยไอ้อย่างคันธ์นี่เนี่ยเอ่อจ้าๆน่ะๆปิ่นท่าได้ไอ้นี่พอแห่ไล่ได้เอ่อไอ้ไล่ได้ဆိုလို့ရှိရင်အဲ့ဒါလည်းပဲပါပြောမလဲဒုက္ခသာကိုကာယဝိညာဉ်ပဲကာယဝိညာဉ်
ดอมยานดอกขะตากายวิญญ์คลุฏไต่มิเดชีตันลีโหมาคั่วไปแล้วตะคาเดไต่มิดาชีตันลีตะคูโลบาแลจูตวามะดะตะคาเดเป็ดถั่วตวามะดะคันซาเดบาวีระนาโลทุกขะเวทนาบาพะทุกขะตาโกกายวิญญ์กายวิญญ์เอ้อฮู้จ้ะกูมาผิดเดทุกขะนี่บ่เนาะกูมาผิดเดทุกขะนี่อ่ากะมังกะระเนกาบ่เดไลดากองซ้อมมิตวาเด ทุกขตหะโกกายวิญญ์ทุกขตหะโกบาแลกายวิญญ์ဟုတ်တယ်ပြီးဖို့တဲ့မှာသွန်းကအပူကြီးကိုအေးတဲ့ထင်ပြီးသွားကင်မိလိုက်တယ်ทุกขตหะโกกายวิญญ์စိတ်ပါပဲဗျာအဲဟုတ်တယ်เนาะအဲနှိမ့်ကံအပူကြီးကိုမားလိုက်တာချမနေရာကမရှိတဲ့ခါကျတော့လက်ထဲမှာတော်တော်ကြာကြာကင်ထားရတာပူးနေတာ ဒါလည်းဒုက္ခသောအကာယဝိညာဉ်တွေပဲပေါ့နော်ပြောရမှာစိတ်ထဲမှာမကြည်နှံ့မှုတွေဖြစ်တာကတော့ဒေါသမနတ္တသဟာကုတ်တွေပေါ့နော်စိတ်ထဲမှာမကြည်မနှက်ခံစားရတယ်အဲဥမာတယောက်ယောက်ကလှမ်းပြီးတော့ရန်တွေးလိုက်လို့ဖြစ်ဖြစ်စိတ်ထဲမှာတနှုတ်နှုတ်နဲ့မကြည်မနှက်တွေဖြစ်နေတာဒါပါလေစိတ်မှာဖြစ်တဲ့ဒုက္ခပေါ့နော်ဒေါမနတ္တအဲဝန္တာစရာသတင်းတစ်ခုခုကြားပြီးတော့ ဝမ်းမြောက်နေရတဲ့ကြည်နုနေရတဲ့ဆိုတာတွေကတော့ဗာလေသောမနတ္တစိတ်မှာဖြစ်တဲ့ဗာလေဒုက္ခပေါ့เนาะဒုက္ခပေါ့စိတ်မှာဖြစ်တဲ့ဒုက္ခပေါ့အဲအဲ့ဒါလေးတွေကတော့ဗာမဟုတ်ပါဘူးနည်းနည်းဒါခွဲကြည့်တာပေါ့เนาะအဲ့တော့အသောမနတ်စိတ် 30 သောမနတံ၅ပါးပါပါရဲ့ဗျာ၆ပါး၆ပါးပါဗျာဟုတ်ပြီလောဘအဖြူလုံးလေးတွေလိုက်ရှာမှာပေါ့ဗျာလောဘမှုမှာပဲနှလုံးတွေတော့လေလုံးတွေပါရဲ့ဗျာသောတိမှုမောမှုမှာမရှိအကုသလဝိပက်မှာလည်းမရှိအာယကုသလဝိပက်မှာပါလေအဖြူလုံးလေးတွေသောမနတံတဟာရဏအာယကရိယာမှာအဖြူလုံးလေးတစ်လုံးအာဟာတိဒုပ္ပ ကျပါဘုရားနော်ဒုပ္ပတ်စိတ်ပါအခုတော့မကျင်လေသေးဘူးပေါ့ဗျာအစဆိုတော့နောက်ကြတော့နောက်ကြတော့ကျင်လေလာမလားနောက်ကြတော့လုံးလုံးမေ့သွားမလားမသိဘူးနော်အဲကျင်လေလာပါဗျာအဲဟုတ်ပါပြီကဲပြန်ပြောမယ်အာသောမနတိ 30 သောမနတဘဏ္ဍပါတွေ့ရလဲသောမနတ6ပါတွေ့ရပါအဲ6ပါကြည့်ရ အကုသိုလ်စိတ်ကိုအာဟိစိတ်ကိုပါလဲဆိုတော့ဥပါဘျူးပေါ့ဗျာနားလားအဲဒီအာသောမနစိတ်30လုံးချုပ်ငုံပြီးကြည့်ရမှာဆိုတော့ဥပါအောရုဥပါဘျူးလို့အဲ့လိုကြည့်ရမှာပေါ့နော်အဲ့ဒါအဲအစင်တိုင်းလောဘမှုဒေါသမှုမောမှုအကုသလဝိပအာဟိကုသလဝိပအာဟိကရိယာဆိုစင်ပြီးတော့ဒီထဲဒီမှာကြည့်လိုက်သူဆိုင်ဆိုင်မှာလန့်ကြည့်လိုက်ရင်ဘယ်လောက်တွေ့ရမလဲဆိုတော့ပါပြန်ပြောမယ်အာသောမနစိတ် 30 မှာသောမနတဘဏ္ဍပါတွေ့ရလဲ6ပါတွေ့ရပါတယ်ဗျာ6ပါဟုတ်တယ်အဖြူလုံးလေးတွေလိုက်ကြည့်လိုက်တာ အာသောမနစိတ် 30 မှာဥပ္ပခဘယ်လောက်တွေ့ရတော့20ပါပါတွေ့ရပါတယ်ဗျာဟုတ်တယ်နော်အနှလုံးလေးတွေလေးတွေလိုက်ကြည့်တယ်ဟုတ်ပြီ 20 တွေ့ရပါတယ်အာသောမနစိတ် 30မှာဒေါမနတဝေဒနာနဲ့ရှင်သောစိတ်ဘယ်လောက်တွေ့ရပါလဲ5ပါတွေ့ရပါတယ်ဗျာအာသောမနစိတ် 30 လုံးမှာဒုက္ခဝေဒနာနဲ့ရှင်သောစိတ်ဘယ်နှပါးတွေ့ရပါလဲ5ပါတွေ့ရပါဗျာ အာသမနတိ30လုံးနဲ့ဒုက္ခဝေဒနာနဲ့ရှင်သောစိတ်ဘယ်နှပါးတွေ့ရပါလဲဒုက္ခဝေဒနာစိတ်ကပါတပါးပါလေတဲ့အဲ့တပါးဘယ်ဥစ္စာလဲတိတိကျကျပြောစမ်းပြောကြည့်မယ်ဗျာအာဟိကုသလဝိပဒုက္ခတဟာကာယဝိညာဉ်စိတ်တပါးပါဗျာဒုက္ခဝေဒနာရှင်တဲ့စိတ်ရောအာအကုသလဝိပဒုက္ခတဟာကာယဝိညာဉ်စိတ်တပါးပါဗျာဟုတ်ပြီ ဒေါမနတဝေဒနာရှင်တဲ့စိတ်နှစ်ပါးရောက်နှစ်ပါးကရောဒေါမနတသဟဂောပရိကတံပြုအသင်္ခာရိကစိတ်တပါဒေါမနတသဟဂောပရိကတံပြုသသင်္ခာရိကစိတ်တပါပါပေါင်းနှစ်ပါးပါဗျာဟုတ်ပြီနော်ဒါစီဒီအသောမနတိ30လုံးမှာဝေဒနာမျိုးစားဒေါမနတလည်းပါဤဥပိ္ခာလည်းပါဤဒေါမနတလည်းပါဤဒုက္ခလည်းပါဤသုခလည်းပါဤဝေဒနာ၅မျိုးစုံသွားပြီဗျာ
वेदना गा မျိုးဤပဲရှိပါတာနော်ဒါအမျိုးစားကွဲ गा မျိုးပဲရှိတယ် गा မျိုးလုံးစုံသွားပြီအဲ गा မျိုးလုံးစုံသွားပြီဆိုတော့ပြန်ပြောကြည့်ပါမယ်အာသမဏစိတ်30မှာဝေဒနာ5မျိုးရှိပါသည်5မျိုးဟူသောကအတောမနာစိတ်အတောမနာဝေဒနာနှင့်ရှင်သောစိတ်ဘာလဲဟာဟာဥပေက္ခဝေဒနာနှင့်ရှင်သောစိတ်20ပါဒေါမနာဝေဒနာနှင့်ရှင်သောစိတ်2ပါ7ပါဒုက္ခဝေဒနာနှင့်ရှင်သောစိတ်2ပါဒုက္ခဝေဒနာနှင့်ရှင်သောစိတ်2ပါပေါ့ဘာလဲအတောမနာစိတ်30ဖြစ်ပါဝေဒနာအမျိုးအစား5မျိုးစုံသွားပါနော်နမောတုဇိပနစုလေနှစ်စုပါအာဟိအကုသိုလ်အုပ်စုနဲ့အာဟိအုပ်စုအာဟိဒါကြီးနှစ်ခုပေါင်းလိုက်ရင်ဘာအုပ်စုခေါ်တယ်အာသောပနာစိတ်30ဆိုတော့အုပ်စုဟုတ်ပြီဒါဆိုရင်အာသောပနာစိတ်30နဲ့ပတ်သက်လို့တော့ဒီလောက်ပဲထားလိုက်ပါအောင်မယ်နော်အဲနောက်တော့လည်းလေ့ကျင့်ရသေးတာပေါ့ဉာဏ်ပါဗျာဟောနောက်တစ်ခါဘုန်းကြီးတို့ဘာသွားမလဲဆိုတော့နောက်တစ်ခါကာမသောပနာစိတ်အုပ်စုတတိယအုပ်စုပေါ့သူကအုပ်စုလိုက်တရားတော့ဒီဘက်ညာဘက်နားလေးမှာရေးထားတယ်ကာမသောဘနာ24တွေ့လားကာမသောတွေ့ပါ24ဟုတ်ပြီနော်ကာမသောဘနာ24အဲကာမသောဘနာ24မှာတော့သူလည်း3စုရှိပါတယ်မဟာကုသိုလ်စိတ်8ပါမဟာဥပ္ပစိတ်8ပါမဟာကရိယာစိတ်8ပါဒီ8ပါတွေကတော့လောဘမှုအသွာအတိုင်းပါပဲအဲဒီကြောင့်ပါလဲဆိုတော့မဟာကုသိုလ်သောမနတသဟာကိုညာနာတံပြီအသင်္ဟာရိကစိတ်တပါနာမဟာကုသိုလ်သောမနတသဟာကိုညာနာတံပြီသသင်္ဟာရိကစိတ်တပါဆိုပြီးတော့ဒီလိုပဲ၈ပါးဆိုသွားပါမယ်ဝိပက္ခရိယာလည်းအတူတူပါပဲနာကဲတော့အဲ့ဒါလေးတွေပူဇော်ကြရအောင်ဗျာတဲ့ပါလဲဆိုတော့နော်အထက်ထက်ဆိုတော့မှတ်မိသွားအောင်အဲမဟာကုသိုလ်စိတ်၈ပါးရှိပါသည်မဟာဘုဒ္ဓဇေ၈ပါးရှိပါသည်၈ပါးဟုသောကသောမနတသဟကိုညာနာတံပြုအဝတ္ထမဟာကုသိုလ်သင်္ဘတ္တမမဟာကုသိုလ်ဇေ၈ပါးရှိပါသည်၈ပါးဟုသောကမဟာကုသိုလ်ဇေသောမနတသဟကိုညာနာတံပြုအတင်္ခာရိကစိတ်တပါးမဟာကုသိုလ်ဇေသောမနတသဟကိုညာနာတံပြုတတင်္ခာရိကစိတ်တပါးမဟာကုသိုလ်ဇေသောမနတသဟကိုညာနာဝိပယောအတင်္ခာရိကစိတ်တပါမဟာကုသိုလ်စေသောမနတသဟကိုညာနာဝိပယောတတင်္ခာရိကစိတ်တပါမဟာကုသိုလ်စေဥပိ္ခသဟကိုညာနာတံပယောအတင်္ခာရိကစိတ်တပါမဟာကုသိုလ်စေဥပိ္ခသဟကိုညာနာတံပယောတတင်္ခာရိကစိတ်တပါမဟာကုသိုလ်စေဥပိ္ခသဟကိုညာနာဝိပယောအတင်္ခာရိကစိတ်တပါမဟာကုသိုလ်စေဥပိ္ခသဟကိုညာနာဝိပယောတတင်္ခာရိကစိတ်တပါပေါင်း၈ပါးရှိပါသည်ဗျာဟုတ်ပြီဗျဝိပယအဲ့ဒီမှာမဟာကုသိုလ်မှာသောမနတဘဏ္ဍပါတွေ့ရလဲ၄ပါးပါဗျာဥပိ္ပခာ၄ပါးပါဗျာညာနာတံမြုပ်ညာနာတံမြုပ်၄ပါးပါပဲဗျာညာနာဝိပယညာနာဝိပယလည်း၄ပါးပါပဲဗျာအသင်္ဃာရိက၄ပါးပါပဲဗျာအသင်္ဃာရိက၄ပါးပါပဲဗျာဟုတ်ပြီဒါဆိုရင်အဲမာကုသိုလ်စိတ်၈ပါးနောက်ဒီလောက်ဆိုသိပါပြီနောက်ကမာယူပဲစိတ်လည်းဒီတိုင်းပါပဲအဲဆိုမယ်ဆိုလို့ရှိရင်တော့အာကဲနောက်တယောက်လေးဆိုအောင်မယ်ဗျာတဲ့အဲဒါမို့မို့အဲတော်တော်ကောင်းပါတယ်ဖြည်တယ်နော်အဲဒါဟိုရင်ဖြစ်တယ်တော်တော်လေးဖြည်တယ်ကဲနောက်တယောက်တရားတဲ့ဒီနေ့ပါပါဗျာဟုတ်ပြီဒါနေ့ဒီမှာဟုတ်ပြီဗျာဘုန်းကြီးတို့ဒါတီးပီးသားတွေပါဇီယာနဲ့ပြန်ပြီးကြိုက်ပြီးတော့เนาะဒါအဲနည်းနည်းလေးပြန်ပြီးနှွေးတာပါဗျာအဲ့တော့မာကုသိုလ်စိတ်၈ပါးရှိသလိုမာယူပဲစိတ်လည်းပါလေ၈ပါးရှိတာပေါ့ကုသိုလ်ရဲ့အကျိုးစိတ်ပေါ့เนาะကုသိုလ်ရဲ့အကျိုးစိတ်လို့ခေါ်တာပေါ့ဆာယဆရာကုသိုလ်ပြီးရင်ဆာယဆရာဝိပက်တွေလာတာပေါ့အဲသူကနဲ့သူအကြောင်းနဲ့ကုသိုလ်ကအကြောင်းဝိပက်ဆိုတာပါလေအကျိုးအကြောင်းနဲ့အကျိုးတူညီတဲ့သဘောပေါ့နော်ဒီမှာလာတယ်အဲအဲ့တော့သူ့အကြောင်းရှိရင်သူ့အကျိုးလာမယ်ဆိုတဲ့သဘောဟာဒါမြတ်စွာဘုရားဟောကြားတော်မူတဲ့အကြောင်းကျိုးဖြစ်စဉ်နိယာမပေါ့နော်အဲဗုဒ္ဓဘာသာမှာအဲအရာမလို့အကြောင်းကျိုးသူ့အကြောင်းနဲ့သူ့အကျိုးလွဲချော်ပြီးတော့ဖြစ်တယ်ဆိုတာကမရှိပါဘူး
အဲဒါကြောင့်လို့မြတ်စွာဘုရားဒီဗိဓမ္မာတရားတော်မှာအာဟုသောဆိုင်ရာအကြောင်းကြောင့်အာဟုသောဆိုင်ရာအကျိုးဝိပ္ပတ္တိလာတယ်ဆိုတာတွေကိုအဲအကြောင်းကျိုးရှင်တွဲပြီးတော့ဟောခေါ်တဲ့တရားတော်ဖြစ်ပါတယ်အဲဘုရားရဲ့တရားတော်ကြီးအဲဗိဓမ္မာနိစ္စနန္တဘာဝ၄မှာလည်းပဲအကြောင်းကြီးအကျိုးကြီးဘုလိုဆက်ဆက်ပြီးဖြစ်နေတာတွေကိုမြတ်စွာဘုရား တိတိကျကျနာတာထုတ်ဖို့ပြီးတော့ဟောကြားရတဲ့တရားတော်ဖြစ်ပါတယ်အဲဒါကြောင့်မလို့အဲကုသိုလ်မဟာကုသိုလ်ရှိပါနဲ့လိုက်လျောညီထွေစွာအကြောင်းနဲ့လျောညီစွာမဟာဝိပ္ပစိတ်ဆိုတဲ့အကျိုးဟာလည်းပဲရှင်မျိုးရှိပါတယ်အဲရှင်မျိုးရှိတော့နာမလေးပဲပြောင်းသွားမှာပေါ့မဟာဝိပ္ပစိတ်ရှိပါရှိပါသည်ရှင်ပါဟုသောကမဟာဝိပ္ပသောမနတ္တသာဟု ญาณตัญญุอัตติงาริกสิทธิบาสงฆ์ตัมมาสิทธิ์4แท้ဆိုတော့ရှေ့ရစိတ်ကိုမဆိုမဟာဝိပ္ပလို့ပဲလောက်ပဲပြောလိုက်မှာเนาะအဲမဟာဝိပ္ပသောမနတ္တသာဟုညာနာတัญญุอัตติงาริกสิทธิบาစသည်ဖြင့်အဲ့ဒါလေးလဲပူဇော်ကြရအောင်ဆိုဟိတဲ့နောက်အဲ့ဒါဘာလဲဆိုဒီစာရိယအရန်ကြီးမယင်းနေထားလို့ဆိုတော့အခုမှကိုယ်နဲ့အရန်ရင်းနှီးအောင်လုပ်ကြရတာဆိုတော့အထက်ထက်အဖန်ဖန်ဆိုထားယူထားမှာယင်းဒီမှာ แกสุบาเมียเปียเด้เอ่อดอนีนีมาอุสอมีแล้วจานะหลูนี่แหละไม้เป็ดพี่แล้วสู่จักบาเปียเด้มหาวิเวกสิทธิ์ชิบาชิบาดิมหาวิเวกสิทธิ์ชิบาดิชิบาหุตอกะมหาวิเวกโตมนัตตะทาโกญาณตัมปิยุอะติงคาติตะญาณตัมปิยุอะติงคาริกะวิเวกสิทธิ์ตะบา มหาวิเวกสิทธิ์ตมนัตตะทาโกมหาวิเวกလို့ရှိရပြောတာပြီနောက်ကရပါတယ်ဆိုပါဆိုပါဆက်ဆိုပါမဟာဝိဘေသမနာတာတာဟာမဟာဝိဘေလို့ရှိရပြောတာပြီနောက်ကရပါတယ်ဆိုပါဆက်ဆိုပါမဟာဝိဘေသမနာတာတာဟာကိုညာနာတံပယုတ်ညာနာတံပယုတ်တသင်္ခာရိကဝိဘတ်စိတ်တပါစိတ်တပါမဟာဝိဘေဆိုပါသမနာတာတာဟာကိုညာနာဝိပယုတ်တသင်္ခာရိကဝိဘတ်စိတ်တပါ သောမနတတဟာကိုညာနာဝိပယုတ်တသင်္ခာရိကဝိပတ်စိတ်တပါဥပိ္ပခာတဟာကိုညာနာတံပယုတ်အသင်္ခာရိကဝိပတ်စိတ်တပါဥပိ္ပခာတဟာကိုညာနာဝိပယုတ်အသင်္ခာရိကဝိပတ်စိတ်တပါဥပိ္ပခာတဟာကိုညာနာဝိပယုတ်အသင်္ခာရိကစေဝိပတ်စိတ်တပါဘောင်းမဟာဝိပတ်စိတ်18ပါးရှိပါသည်ရှင်ဗျာမဟာဝိပတ်စိတ်18ပါးမှာသောမနတဗဏ္ဍပါပါလေ သောမနတ၄ပါးပါရှင်ဗျာဥပိ္ပခာ၄ပါးပါရှင်ဗျာညာနာတံပြု၄ပါးပါဗျာညာနာဝိပယု၄ပါးပါရှင်ဗျာအသင်္ခာရိကအသင်္ခာရိကလည်း၄ပါးပါဗျာတသင်္ခာရိကလည်း၄ပါးပါဗျာအဲဒီ၄ပါးဒါဆိုရင် ရပါပြီဗျာကရိယာလည်းထုတ်တူပါပဲကရိယာလည်းဆိုလိုက်ပဲမဟာကရိယာစိတ်18ပါးရှိပါသည်အာကရိယာစိတ်18ပါးရှိပါသည်18ဟုသောကသောမနတတဟာကိုညာနာတံပယုတ်အသင်္ခာရိကကရိယာစိတ်တပါသောမနတတဟာကိုညာနာတံပယုတ်အသင်္ခာရိကကရိယာစိတ်တပါသောမနတတဟာကိုညာနာဝိပယုတ်အသင်္ခာရိကကရိယာစိတ်တပါသောမနတတဟာကိုညာနာဝိပယုတ် တသင်္ခာရိကကရိယာစိတ်တပါဥပိ္ပခာတဟာကိုညာနာတံပယုတ်အသင်္ခာရိကကရိယာစိတ်တပါဥပိ္ပခာတဟာကိုညာနာဝိပယုတ်အသင်္ခာရိကကရိယာစိတ်တပါဥပိ္ပခာတဟာကိုညာနာဝိပယုတ်အသင်္ခာရိကကရိယာစိတ်တပါဘောင်းမဟာကရိယာစိတ်18ပါးရှိပါသည်ရှင်ဗျာမဟာကရိယာစိတ်18ပါးမှာလဲသောမနတဗဏ္ဍပါပါလဲ သောမနတ၄ပါးပါဗျာဥပိ္ပခာလည်း၄ပါးပါဗျာသူ၄ပါးပါဗျာညာနာဝိပယုတ်၄ပါးပါဗျာအသင်္ခာရိကလည်း၄ပါးပါဗျာအသင်္ခာရိကလည်း၄ပါးပါဗျာဗာမီမီ၄ပါးယူရဲ့နော်ဒါဆိုရင်မာကုတ္တမာဝိပ္ပမာကရိယာမှာသောမနတဗဏ္ဍပါမလို့သောမနတ၈ပါးပါဗျာ သုံးလုံးလားအော်သုံးလုံးဆိုလို့ရှိရင်သောမနတ၁၂ပါးပါဗျာသောမနတ၁၂ပါးဥပိ္ပခာလည်း၁၂ပါးပါဗျာအသင်္ခာရိကလည်း၁၂ပါးအသင်္ခာရိက၁၂ပါးညာနာတံပြုတ်၁၂ပါး
ညာနာ ဝိပယုတ် 12 ပါပါ အကုန် 12 ပါပါ ဗျာ ဟုတ်ပြီ ဒါလွယ်ပါတယ် ဗျာ အမှ မဟာကရိယာ ကြတော့ ကရိယာ ဒီက ဖျားယန်းနာ ဒီမှာ ဖြစ်တဲ့ စေ့လို့ ပြောတယ် အကြောင်း လည်း မဟုတ် အကျိုး လည်း မဟုတ် တော့ဘူး ပြုကာ မြ ကရိယာ သဘော ဖြစ် သွားတယ် ဖျားယန်းနာ ဒီ ကြတော့ မာနာ ကရိယာ ဆိုတာ ဖျားယန်းနာ ရဲ့ ကုသိုလ် တရား ပါပဲ ဒါပေမဲ့ ကုသိုလ် တရား ဆိုတာ ကုသိုလ် ဆိုတဲ့ အကြောင်း တရား ဖြစ်ရင် အကျိုး တရား လာအောင် မှာ ญาญานารีมาတော့နောက်ဘဝရဲ့လူမရှိတော့ဘူးဆိုတော့အကျိုးတရားအနေနဲ့လာစေရပါလဲမရှိတော့ဘူးအကျိုးတရားအနေနဲ့လာစေရမရှိတော့အကြောင်းတရားအနေနဲ့လည်းမရှိရတော့ဘူးဒါကြောင့်မလို့သူ့ကိုญาญานารีมาပြုတဲ့ကုသိုလ်ကတော့ကရိယာလို့ပဲသတ်မှတ်လိုက်ရပါတယ်เนาะအဲဒါကြောင့်မလို့ကရိယာစိတ်လို့ခေါ်တယ်ပြုကာမြတ်ဖြစ်ပါတယ်ကောင်းပြီဒါဆိုတော့ကာမသောမနာစိတ် 24ပါးကတော့လွယ်ပါတယ်သောမနာတ္တစနေဥပ္ပခာစနေကျန်အကုန်လုံးစနေပဲအဲ့ဒီ24ပါးကိုဘာနဲ့ပြန်ပေါင်းမလဲဆိုတော့အာသောပနာစိတ် ဟုတ်ပြီ။ဟိုနေရာမှာတော့ဟိုတလုံးမှာတော့ပေါ်ပြီ။ခင်ဗျားလုံးမှာနည်းနည်းနောက်ကြတယ်။ပေါ်ပါလိမ့်မယ်။အော်။အာကာမစိတ် 54 ပါးခြုံငုံမိတဲ့ဘိုင်းလေးပေါ့။အခုဘိုင်းဟုတ်ပါတယ်။အခုဘိုင်းဟုတ်တယ်။ခင်ဗျားဆက်ပေါ်ကဟိုဘက် 12 လုံးမှာပေါ်နေပြီ။ ဟုတ်ပြီဗျာတဲ့ဘုန်းကြီးတို့ကအခုပါလဲဆိုတော့
अरेंगो आगुदो से ये आहे से ये कामा भवना से नसे लीवा ये अरारी पावलाई रे खा जालू सी ये ने पुंजी दू का कामा से गाजे लीवा लू फिर दो बारे ना रह बाले कामा से गाजे लीवा लू ना कामा से गाजे लीवा लू फिर दो बारे पुंजी दू कामा से गाजे लीवा मा ऐ गाजे लीवा लू चोंगो मीरो बना लू बो ना रह ချုံငုံမိအောင်ပါလဲဆိုတော့ကြည်ရတော့မယ်ကြည်မယ်ဆိုတဲ့အခါကျတော့ဘုရားဘက်စာကြည်မလဲဆိုတော့ရှေးဥစွာအာဟုတုစိတ်24ပါးစာကြည်မှာပဲเนาะဗာလဲအာဟုတုစိတ်24ပါးအာဟုတုစိတ်24ပါးပဲစာကြည်မယ်အဲ့ဒါပြီးမှအာဟိတေကိုကူးမယ်ကူးတဲ့အခါကျတော့လဲအာဟိတေမှာ3စုရှိတာပေါ့เนาะအဲအာဟုတလာဝိဘေအာဟုတလာဝိဘေအာဂရိယ3စုရှိတာပေါ့နောက်တစ်ခါဘယ်မလဲဆိုတော့ကာမသောမနာစိတ် 54ပါးနော်အဲ့လိုရှိတဲ့အခါကျတော့အဲ့ဒါကိုဘုန်းကြီးတို့ကလည်းဆိုရင်အဲကောက်တဲ့ကိုအောင်လိုက်ကောက်မှာပေါ့54ပါးလုံးနေရနော်အပြာဟုတ်ပြီကဲကိုအောင်လိုက်ကောက်မယ်ဆိုတော့ဘုန်းကြီးတို့ရှေးဥစွာတော့အဲကာမစိတ်54ထဲမှာ သောမနတဗလောက်ရှိတယ်လို့ဘုန်းကြီးတို့ရှာမှာပေါ့ရှာမယ်ဆိုတော့ဘုရားနေစရှာတယ်လောဘမှုစိတ်ကစရှာအဲလောဘမှုစိတ်ကစရှာပါမယ်ဗျာလောဘမှုစိတ်ရှိပါတယ်မှာသောမနတဗဏ္ဍပါတွေ့ရလေ၄ပါးပါဗျာဟုတ်ပြီကျန်တဲ့လူတွေလည်းအားလုံးလိုက်ပြောပါဗျာเนาะလိုက်ပြောပါဗျာမိုက်တော့ပိတ်ထားပေါ့เนาะမိုက်လေးပိတ်ထားပြီးတော့ပြောမယ်ဘုန်းကြီးကြားတဲ့လူပဲယူစားပါမယ်เนาะအဲဒါမှပါလဲဆိုတော့အဲကိုလည
တော်သူမှာမရှိမောမှာမရှိအာဟိဟေဥသတ်သွားတော့အာကုသလာယိပသိခုနှစ်ပါးထဲမှာသောမနတဗဏ္ဍပါတွေ့ရလေသောမနတရှိပါဦးဗျာအော်မရှိရင်မရှိဘူးမှာဒါကြုံမှာပေါ့နောက်ပြီးတော့အာဟိကုသလာယိပသိရှိပါမှာသောမနတဗဏ္ဍပါတွေ့ရလေတပါးပါဗျာတပါးတွေ့ရတယ်ဒါဆိုရင်တော့၅ပါးရပြီအာဟိကရိယာစိတ်မှာသောမနတဗဏ္ဍပါတွေ့ရလေ တပါးပါဗျာတပါးတွေ့ရတယ်6ပါးရပြီနောက်ကာမသောမနာတွေဟုတ်သွားမယ်ကာမသောမနာတော့လွယ်တယ်ဗျဗာမီမီ24ပါးထဲမှာသောမနာသဗဏ္ဍပါလေ22ပါးပါဗျာ 22ပါးရှေ့ရ6ပါးအခု 22ပါးဆိုတော့အားလုံးဘယ်လောက်ဖြစ်သွားမလဲ 88ပါးရှိပါသည်88ပါးဥတော်ကလောဘမှု88ပါး၌သောမနတဝေဒနာနှင့်ရှင်သောစိတ်4ပါးအာယကုသလာယုပ္ပစိတ်88ပါး၌သောမနတဝေဒနာနှင့်ရှင်သောသောမနတတဏ္ဍိရဏစိတ်တပါးအာယကရိယာစိတ်3ပါး၌သောမနတသာကိုဟာတိတုပ္ပစိတ်တပါးကာမသောမနစိတ်24ပါး၌သောမနတဝေဒနာနှင့်ရှင်သောစိတ်18ပါးပေါင်း88ပါးရှိပါသည်ဟုတ်လား ဒါကိုခွင်းတို့ဒီမှာဗျာဆူလိုက်တာပေါ့ဗျာအဲ့တော့ကာမီအဲဒေါ်စပယ်ဥဆောင်ပြီးတော့ဂျန်နယ်လူတွေလည်းအကုန်လုံးလိုက်ဆူကြပါဗျာမိုက်လေးတွေတော့ပိတ်ထားကဲပူဇော်ကြရအောင်ကာမစိတ်58ပါး၌ကာမစိတ်58လေးပါး၌သောမနတဝေဒနာနှင့်ရှင်သောစိတ်88ပါးရှိပါသည်88ပါးဟူသောက တော့ဘာမှုစိတ်ရှိပါနိုင်သောမနတဝေဒနာနေရှင်သောစိတ်၄ပါအာဟေကုသလာဝိပ္ပစိတ်ရှိပါနိုင်သောမနတတန်တိရဏစိတ်တပါအာဟေကရိယာစိတ်၃ပါနိုင်သောမနတဟတိတုပ္ပစိတ်တပါကမသောမနစိတ်၂၄ပါနိုင်သောမနတဝေဒနာနေရှင်သောစိတ်၁၂ပါဘောင်း၁၈ပါရှိပါသည်ဗျာဟုတ်ပြီဒါလေးတွေပြန်ပြီးတော့ရေးထားကြတာပေါ့ဗျာစာအုပ်ထဲမှာနော် စာအုပ်ထဲမှာအဲ့လိုထုတ်ထုတ်ပြီးတော့ရေးထားမယ်အဲကောင်းပြီနောက်တစ်ခါဥပ္ပခါတွေကိုရှာမယ်ဗျာဥပ္ပခါတွေကိုရှာတဲ့အခါကျတော့လေဘုန်းကြီးတို့ကလောဘမှုဟာပဲစရှာပါမယ်ဗျာနောက်အဲလောဘမှုရှိပါနိုင်ဥပ္ပခါဝေဒနာနေရှင်သောစိတ်ဘယ်နှပါးရှိလဲ၄ပါးရှိပါသည်ဗျာသောတမှုကတော့ချန်တာမောမှုမှာဘယ်နှပါးရှိလဲ၂ပါးရှိပါသည်ဗျာ
आजू छाव बाया भी ना रहेगा आगू दलाव इबे माँ उबे का बलाउची ले छाव बावा भी आ छाव नली सन्ने फिर दावी आई गु दलाव इबे जैसे बामा उबे का बलाव ले छाव बावा भी आ छाव दोंली सच्ची फिर दावी आई ग्रिया माँ उबे का बलाव ले न बावा भी आ न से फिर दावी ना रहेगा माँ कमा दोमना दिन न से लीवा करो बामी मी बाले सन्ना बाव सन्ना बावा भी आ उपेखा सन्न कुन्ना बलाव लही नसे बाभिया नसे नसे नि ने बावनो तोंजन नि बाभिया अभी कामा से गाजे लीवा ने उपेखा वीरना ने शिन दो से तोंजन न बा शिवा दी हला तोंजन न बा हु दो गा महागु दो गा महा लोभ मु शिवा नि सा सु मा बो नो रा लोभ मु से शिवा ने उपेखा वीरना शिन दो से लीवा एलो एलो दाशो सु दो मे के आलू पूजो जाया आओ या कामाजी गाजे लीवा नाई कामाजी गाजे लीवा नाई उबे का विरना ने शे नो से तोंजे नबा शिवा दी तोंजे नबा हु दोगा नवा मुझे शे बा नाई उबे का विरना ने शे नो से लेबा मोहा मुझे नबा नाई उबे का विरना ने शे नो से नबा अगुदला विबसे को नबा नाई उबे का विरना ने शे नो से छाउबा आहे गुदला विबसे शिबा नाय उबेखा वेदना ने शिन दो से छाउबा आहे ग्रिया जे दोमा नाय उबेखा वेदना ने शिन दो से नब्बा कामा दोबना से 24 बा नाय उबेखा ने शिन दो से 12 बा हा उबेखा वेदना ने शिन दो से 32 बा शिबा दी बिया ए हो बी ना डाली तू शीरा ली रे लाइक काव बी रो सो लाइक दा बो अनारा सो लाइक दा बो के गामी दा सो ये दोमनादा ने उपेक्षा कह भी दोमनादा का रो अमेरन नब्बा दुखा ले अमेरन डब्बा दुखा ले अमेरन बाले डब्बा तो ना रहा ताजुरा सच्ची ये दोजने ये बाय ब्लाउसी मिले आजे बाबिया दो दमुआ नब्बा ने बाय आजे ने दुखा डब्बा ने बाय आजे दो दुखा रवा ने बाएं आजे ने ली बाबिया कामाजे आजे ली बाबिया काई दुआ भी हो भी ना बाबिया इलोरा सो में कामाजे आजे ली बानाई तो हमने आगामा आदिलो कामाजे आजे ली बादी वीरना वीरा आपसी पीलो सो कामाजे आजे ली बादी वीरना वीरा आपसी तो हमने तो वीरना ने शिन्दो से सच्ची बा उबे का वीरना ने शिन्दो से तुमसे न बा दोमनादा वीरना ने शिन्दो से इन्ना बा दुखा वीरना ने शिन्दो से इधर बा दुखा वीरना ने शिन्दो से इधर बा आजे लीवा पिपादी ना दिल सुन में तेमा भिया सुजाया आलम बुझो में कामाजे आजे लीवा कामाजे आजे लीवा दी वीरना बीरा आपी दोमनादा वीरना ने शिन्दो से सच्ची बा उपेक्षा वीरना ने शिन्दो से दोंजे न बा दुखा वीरना ने शिन्दो से इधर बा दुखा वेदना ने शिन्दो से डबा दोमनादा वेदना ने शिन्दो से नबा भाव 54 बा ဖြစ် ပါ သည် ဟုတ် တယ် ဒါ ဆို တော့ वेदना အနေနဲ့ ပြီး သွား ပြီ ဆို တော့ နောက်တစ်ခါ အာ ကုသိုလ် အကုသိုလ် ဝိပက်ကရိယာ အနေနဲ့ ရှားမယ် ဗျာ တဲ့ ကုသိုလ် အကုသိုလ် ဝိပက်ကရိယာ အနေနဲ့ ရှားမယ် ဆိုရင် အကုသိုလ်ရဲ့ ကုသိုလ်ရဲ့ ဝိပက်ကရိယာရဲ့ လို့ ထိတ်မှ ခေါင်းစည်း ရရှိတယ် အဲ့ဒါ ဇာတိ ဗေဒ ကိုခေါ်တယ်เออบาบีราแหละสาธิอาธิเบราบาเปียอภิธรรมมาอากุตุษะอากุตุษาติกุตุษะกุตุษาติวิเปษะวิเปษาติกริยาษะกริยาษาติสิริโซษะคွဲเลยเปียสาธิเนี่ยไอ้ลูกคွဲတော့5မျိုးคွဲတာပေါ့อาเอ่อ4မျိုးคွဲတာပေါ့อากุตุษะกุตุษะวิเปษะกริยาษะဟုတ်တယ်เนาะเออဒီဘုန်းကြီးကอากุตุษะရဲ့ခေါင်းစည်းအောက်မှာအောက်အထက်အောက်ကြီးတဲ့အခါကျတော့အာကုသကနေအောက်ကိုတဲတဲ့ကြီးတယ်အဲနာရာပါတီကယ်လိုင်းခေါ်တာပေါ့နာရာအဲအဲ့ဒါကြီးလိုက်တော့အာကုသကဘယ်နှပါတွေ့ရလဲအာကုသက12ပါပါဘုရား12ပါကိုမီအာကုသကတော့12ပါတည်းပဲရှိတယ်နောက်ထပ်လည်းမရှိတော့ဘူးဒီဇာတ်ထဲမှာဒါပဲကုသဘယ်လောက်ရှိတယ်လဲလို့ကြည့်မယ်တဲ့ကုသဘယ်လောက်ရှိတယ်လဲလို့ကြည့်တော့အကုသူကလည်းကုသူမရှိဘူးအာဟိမလည်းကုသူမရှိဘူးကုသူကဘယ်ကြမှာရှိလဲဆိုတော့ကာမသောဒနာစိတ်24ပါးမှာမဟာကုသူစိတ်ပါလဲ8ပါးဟ
ဒီအထိပဲယူမယ်နော်ကာမစိတ်50ပိုင်းထားအောင်ဒီအထိပဲယူရဲဒါဆိုရင်ကာမစိတ်54ဘောမှာကုသိုလ်ဘယ်နှပါတိရတော့ကုသိုလ်7ပါးပါဗျာဟုတ်တယ်မဟာကုသိုလ်စိတ်7ပါးပဲတွေ့ရတယ်နော်အကုသိုလ်ကဘယ်နှပါတိရလဲအကုသိုလ်က12ပါးပါဗျာငယ်နေတူကတော့12ပါးပဲကုသိုလ်ကဘယ်လောက်ရလဲကုသိုလ်က8ပါးပါဗျာဟုတ်တယ်နောက်တစ်ကဝိပဿနာမယ်ဝိပဿနာဆိုတဲ့ခေါင်းစည်းအောက်ကိုတဲ့တဲ့ကြည့်လို့ရှိရင်အာဟိအုစုတွေကအာဟိအကုသလဝိပဿနာဘယ်နှပါလဲအကုသလဝိပဿနာ9ပါအာဟိကုသလဝိပဿနာ10ပါဟုတ်ပြီဒါဆိုရင်အာဟိထဲက15ပါရပါတယ်အာဟိထဲကဘယ်နှပါရလဲ15ပါပါဗျာကာမသောဘနာထဲမှာကြည့်တော့ကာမသောဘနာထဲမှာမဟာဝိပဿနာ10ပါ10ပါ15နဲ့8နဲ့ပေါင်း23ပါဗျာအဲဟုတ်တယ်ကာမစိတ်54ပါးထဲမှာဝိပဿနာက23ပါတယ်ဗျာဝိပဿနာကဘယ်နှပါပါလဲ23ပါပါဗျာကုသဇက်ကခုနဘယ်နှပါပါလဲကုသိုလ်ဇက်က8ပါပါဗျာအာကုသိုလ်ဇက်ကဘယ်နှပါပါလဲအာကုသိုလ်ဇက်က12ပါပါဗျာဟုတ်ပြီဒီကကြတော့ဘာလဲဆိုတော့ကရိယာကိုရှာမယ်ဗျာကရိယာဆိုတော့ကောင်းစီအောက်ကိုတဲ့တဲ့ကြည့်လိုက်တဲ့အခါကျတော့အာဟိကရိယာစိတ်၃ပါးစတွေ့ပါတယ်ဗျ။ဘာတွေ့လဲ။အာဟိကရိယာ၃ပါးပါဗျာ။အာနောက်တစ်ခါမဟာကာမသောဘနာတွေကိုသွားတော့မဟာကရိယာစိတ်၈ပါး။မဟာကရိယာ၈ပါးပါဗျာ။အဲဒီမှာကာမစိတ်မှာပဲဒီအုပ်စုမှာပဲအဆုံးသတ်တော့ကရိယာ၁၁ပါးတွေ့ရပါတယ်ဗျာ။ကရိယာကဘယ်နှပါ ?11 ပါးပါဗျာ။ကရိယာစိတ်၁၁ပါး။ဟုတ်ပြီကရိယာက၁၁ပါးအကုသိုလ်က12ပါးကုသိုလ်က10ပါး10ပါးဒီဘက်က23ပါးပေါင်းရင်ကာမစိတ်ပါလဲဆိုတော့54 54ပါးပါဗျာအဲ့တော့ကာမစိတ်54ပါးဒီဇာတိဗေဒအာဖြင့်ဗါတယ်လေဇာတိဗေဒအာဖြင့်ဇာတိဗေဒအာဖြင့်အကုသိုလ်ဇတ်12ပါးကုသိုလ်ဇတ်10ပါးဝိပဿနာ23ပါးကရိယာဇတ်11ပါးပေါ့54ပါးရှိပါသည်အဲ့ဒါလေးတစ်ခေါက်ဆူရမယ်ဒီလိုကြအောင်ကာမစိတ်54ပါးသည်ဇာတိဗေဒအာဖြင့်ကာမစိတ်54ပါးသည်ဇာတိဗေဒအာဖြင့်အကုသိုလ်ဇတ်12ပါးကုသိုလ်ဇတ်10ပါးဝိပဿနာ23ပါးကရိယာဇတ်11ပါးဘောင်း54ပါးဖြစ်ပါသည်ဗျာအလွတ်တစ်ခေါက်ပူဇော်ကြည့်ကြအောင်ဗျာအားလုံးပါပဲကာမစိတ်54ပါးသည်ဇာတိဗေဒအားဖြင့်ကာမစိတ်54ပါးသည်ဇာတိဗေဒအားဖြင့်အကုသိုလ်ဇတ်12ပါးကရိယာဇတ်10ပါးဝိပဿနာ23ပါးဟောအကုသိုလ်ဇတ်12ပါးကရိယာဇတ်10ပါးဝိပဿနာအပေါ့မဟုတ်ဘူးဗျာအကုသိုလ်ဇတ်12ပါးကုသိုလ်ဇတ်10ပါးဝိပဿနာ23ပါးကရိယာဇတ်11ပါးပေါင်း54ပါးဖြစ်ပါသည်ဗျာဟုတ်ပြီဇာအစဉ်တိုင်းသွားတာပေါ့ဗျာအကုသိုလ်ကုသိုလ်ဝိပကရိယာလေဒီမှာဗျာဇာအစဉ်နဲ့သွားတာပေါ့နော်အဲဟုတ်ပြီဒါဆိုရင်ကာမစိတ်54ပါးကိုဘုန်းကြီးတို့ကဝေဒနာအားဖြင့်ခွဲတယ်ဇာတိဗေဒအားဖြင့်ခွဲတယ်နော်လားဒါဆိုရင်သောဘနာအသောဘနာအားဖြင့်ခွဲအောင်မယ်ခွဲမယ်ဆိုရင်အကုသိုလ်နဲ့အာဟိကအသောဘနာကာမသောဘနာဆိုတာက24ဆိုတော့နှုတ်စုပဲခွဲလို့ရတာပေါ့နော်ဒါတင်ပါဗျာအဲကာမစိတ်54ပါးကိုဗာလဲဆိုတော့သောဘနာအသောဘနာခွဲရင်အသောဘနာစိတ်ကဗာလဲ30 30သောဘနာစိတ်က24ပေါင်းဗာလဲ54ပါးရှိပါ54ဟုတ်ပြီအဲဒါကတော့သောဘနာအသောဘနာအပြင်ခွဲတာပေါ့နော်ဒါကဲကောင်းပြီဒါလောက်ဆိုရင်ဘုန်းကြီးတို့ကကာမစိတ်ကိုဒီလောက်ပဲထားလိုက်ပါတော့မယ်အဲ့တော့ကဲဒီတကားတော့ဗျာတဲ့စိတ်ဒီအာလုံးအာကုသိုလ်အာဟိကာမသောဘနာရူပအရူပလောကုတ္တရာအကုန်လုံးပေါင်းတော့မယ်တဲ့နော်အကုန်လုံးပေါင်းလိုက်ပေါင်းလိုက်တော့မယ်ပေါင်းတော့မှာအာလုံးပေါင်းလိုက်တော့မယ်ဒီတဲ့ပို့ပြီးတော့လည်းမရှိတော့ဘူးဒါပြီးပြီနော်ဒါအဲ့တော့ဒီမှာဗျာနှစ်ရက်ပေါင်းပြီဆိုတော့ငါတို့တော့ရှုပ်ပါပြီကွာအပလီကောင်းရတာကြီးရှုပ်တော့ပါရှုပ်တော့မှာပဲကွာလို့အောင်းမိနေမယ်မရှုပ်ဘူးဗျအစင်တိုင်းလေးပဲကြည်သွားမယ်နော်အစင်တိုင်းလေးပဲကြည်သွားမှာဒီမှာကြည်ပဲကြည်သွားမယ်ဆိုဦးဇင်းတို့ကရူပါဝဆရာစိတ်ကိုသွားမယ်ရူပါဝဆရာစိတ်ဘယ်နှပါးရှိလဲ
ဟုတ်တယ်เนาะအဲ့ညာဘက်မှာရူပဝဇရဆင်္ဃလို့ဆင်္ဃပါးတွေလဲလို့မြည်တော့၃ခုရှိတာပေါ့ရူပဝဇရကုတုငါးပါးရူပဝဇရဝိဘက်ငါးပါးရူပဝဇရဂရိယာငါးပါးဘောင်းဆင်္ဃပါးပါဗျာငါးပါးပါးပါးစီရှိတာအဲ့မှာငါးပါးမှာသင်္ကေတလေးသူကပြတယ်ကုတုငါးပါးမှာအဖြူလုံးလေးကဘယ်နှလုံးလဲ၄လုံးပါဗျာအနက်လုံးလေးကတစ်လုံး ဟုတ်တယ်ဒါကြောင့်မလို့ရှေ့၄လုံးကပါဒုဒ္ဒဆဇန်နေပြီတော့သောမနတ္တနောက်ဆုံးပြင်စမဇန်လေးရပါလေဥပိ္ခာဥပိ္ခာပါဗျာဒီမှာဗျာဒီဝိဘက်၅ပါးမှာလဲထို့အတူပဲသောမနတ္တဘယ်လောက်ပါလဲ၄ပါးပါဗျာဥပိ္ခာတပါးပါဗျာကရိယာစိတ်၅ပါးမှာလဲပဲသောမနတ္တသောမနတ္တ၄ပါးဥပိ္ခာတပါးပါဗျာဟုတ်ပြီ ဒါကြောင့်ရူပဝဇ္ဇရစိတ်15ပါးမှာသောမနတ္တဘယ်နှပါးပါလဲ12စိတ်နေပါဥပိ္ခာဘယ်နှပါးပါလဲ3ပါးပါဗျာဟုတ်ပြီစာတိပေရပြောရင်တော့ကုသိုလ်5ပါးဝိဘက်5ပါးကရိယာ5ပါးရှိတာအကုသိုလ်မပါတော့ဘူးဗောနော်ဒါပဲရှိတာတင်ပါဗျာဟုတ်ပြီဒါကပါလေရူပဝဇ္ဇရနောက်အရူပဝဇ္ဇရတော့ပါအရူပဝဇ္ဇရကြတော့လေအရူပဝဇ္ဇရစိတ်ဘယ်နှပါးလဲဆို12ပါး12ပါဗျာ12ပါ12ပါဗါးတွေလေအရူပဝဇ္ဇရာကုသိုလ်စိတ်4ပါအရူပဝဇ္ဇရာဝိပဿိတ်4ပါအရူပဝဇ္ဇရာကရိယာစိတ်4ပါဘောင်း12ပါးပါဗျာအဲ12ပါအဲ့12ပါးလုံးကအမဲလုံးလေးတွေပဲဆိုတော့ဘာဝေဒနာလဲဗျဥပိ္ခာဝေဒနာပါဗျာသောမနတ္တမရှိဘူးနော်တို့အဲ့ရူပနာအရူပဘောင်းလိုက်ရင်မဲခုတ်စိတ် 29ပါဟုတ်နော် ဒါနဲ့ကျွန်တော်မဲခုတ်စိတ်29ပါလုံးမှာသောမနတ္တဘယ်လောက်ပါလဲသောမနတ္တ15ပါးပါဗျာဥပိ္ခာဥပိ္ခာ15ပါးပါဗျာအဲဟုတ်ပါပြီနောက်ဒါလည်းပြည်စာအနေနဲ့ပြောရင်တော့ပထမဇန်က ပြစ်စမဇန်လဲပါပြစ်စမဇန်ကြတော့အားလုံးဘယ်လောက်ဖြစ်သွားမလဲပြစ်စမဇန်ကြတော့15ပါဗျာဆိုတော့ဟုတ်တယ်15ပါဇန်နေနဲ့ပြောရင်တော့အဲ့လိုပြောမှာပေါ့နော်ဟောနားတယ်ကလောကုတ္တရာကိုသွားပါမယ်ဗျလောကုတ္တရာကိုသွားတော့အကျင်း10ပါးတော့ထားပါတော့အကျယ်သွားမယ်အကျယ်သွားတော့မစိတ်20ဖို့20ရှိပါတယ်ဗျဟုတ်တယ်နော် မဆိတ်20ဖို့20ရှိတယ်။ဟုတ်ပြီ။မဆိတ်မှာသောတာပတ္တိမြတ်မှာက9ပါး။အဲ9ပါး။သောတာပတ္တိဥပ္ပခတပါ။နောက်တစ်ခါတက္ကရာဂာယိမြတ်မှာလည်းဒီတိုင်းပဲအနာဂါယိမြတ်ရတ္တမြတ်မှာ9ပါးစီ။9လေးလီဘယ်လောက်ဖြစ်သွားလဲ20။20ပါဗျာ။အဲ20မှာအဖြူလုံးလေးတွေကဘယ်လောက်ပါလဲ။ အဖြူလုံးလေးတွေက1 2 3 4 4 6 6 4 4အမဆိတ်မှာဆို16ပါးပါဗျာအဲ့ဒီအဖြူလုံးလေးတွေကဘာဝေဒနာလဲသောမနတ္တဝေဒနာပါဗျာဟုတ်ပြီအနယ်လုံးလေးဘယ်နှလုံးပါလဲမဆိတ်20မှာအနယ်လုံးလေး၄လုံးပါဗျာအဲ့ဒါဥပိ္ခာကပါလေ၄ပါဥပိ္ခာ၄ပါ ပြင်စမဇန်ပေါ့ဗျာနော်ဒါတင်ပါဗျာပြင်စမဇန်လို့ပြောမယ်ဖိုးမှာလဲပဲဖိုး20ဖိုး20မှာသောမနတ္တဘယ်လောက်ပါလဲ16ပါးပါဗျာဥပိ္ခာ၄ပါးပါပဲဗျာအဲဟုတ်ပြီဒါပါပဲနော်ဒါဇန်နေနဲ့ပြောရင်တော့ဘဂဝတ္တရာစိတ်အကျယ်50မှာပထမဇန်ကမဆိတ်မှာ၄ပါးဖိုးစိတ်မှာ၄ပါးဆိုတော့ပထမဇန်ဘယ်လောက်ရှိလဲဆို10ပါး10ပါးပါဗျာ ဒုတိယဇန်လဲ10ပါတတိယဇန်10ပါသုတဇန်လဲ10ပါပြေစမဇန်လဲ10ပါပါဗျာ10ပါလीပါလीဇန်ကြီးလေးစေပါဗျာ20ဖြစ်ပါတယ်ဒါအဖို့စိတ်ပါလဲဆိုအဲဒါဟုတ်သိပြီဆိုရင်ဘုန်းကြီးတို့ကအဲစိတ်အကျယ်120ပါးဖြစ်သွားပြီပေါ့နော်ဒီဘက်ကအရူပအရူပလောကုတ္တရာက30ဒီဘက်ကကာမစိတ်ဇံမုဒ္ဒစိတ်ဒီအားလုံးပေါင်းလိုက်ရင်120ပါးဖြစ်သွားစိတ်အကျယ်ပေါင်းဘယ်လောက်ရှိလဲ120နဲ့တပါ120တပါး
ไอ้ เดียนะเสร็จแล้วเราหมาวะเนาะโทมนัตตะบลาชิเลยสรเอาไล่ชาจิงเบยะเบยชาหมดเลยสรโลภมุขะเบยชาชาเบยะเบยชาชาหมดเลยโลภมุขะเบยชาชาบาเมเพียโลภมุขะนี่เบยชาชาเมโทมนัตตะชาจิเอาอารมณ์เมดีเสียลิโอจีพี่แล้วไล่เปล่าจะบาเพียเนาะไล่เปล่าไล่เปล่าจะบาสรแกโลภมุขะโทมนัตตะบรรณปาตุยะแล้วอผุลงลีดิจิเบยบาบาเพีย มาทําเลยบ่เนาะแต่ก็ตอติมุมมาไม่ใช่โมมุมมาไม่ใช่อาหิกุตละวิเปมาแล้วอผุลงไม่ด้ยามไม่ใช่อาหิกุตละวิเปจ้ะรอโตมนัตตะอผุลงนี้ด้ยล่ะด้ยบ่เลยเปียแต่ว่าสรงาบายะบีมักเข้มเลยตะคาเรงาบายะครับอาหิกริยาอูบีอาหิกริยาตรงมามาย่ออผุลงโตมนัตตะด้ยล่ะจะบ้าบ่เปียโตมนัตตะอดีตก็จะ6บายะบีมักเข้มเลย นาฏกะกามโทมนะโอตัวเมกามโทมนะสิ22บามาโทมนะตะบลาดุยะเลย12บาบะเพีย22เนี่ย6เนี่ยบา18บาเพียรูปาวสระโอตัวบีรูปาวสระสิ25บามาโทมนะตะอผุลงลีดิบลาดุยะโรรูปาวสระสิ25บามา22บาบาเพีย สนิกุณารงว่า80เนาะเต็มบาเพีย40เนี่ย80บา40เนี่ย80บาเพีย40บาเพีย30เนี่ย80บาหน่ะลิฮะ30บาเพียบลาเลย30บาเพีย30เนี่ยตัวบีนอกกะอรูปาวสระมาโทมนัตตะอผุลงลีดิด้ล่ะด้บาเลยเพีย อรูปาวสระมาโทมนัตตะไม่ใช่อูเปียเอ๊ะอรูปาวสระมาโทมนัตตะบ่ป่าวอูเปียเอาบีบ่ป่าวอูแกลโกุตตระเรเอาตั้วจาสู่30ยาดาบีลโกุตตระเรเอาตั้วเรกะจะลโกุตตระไม่ใช่20มาโทมนัตตะบ่ลောက်ด้ยาโรไม่ใช่20มาโทมนัตตะอะลีลีลี 62ပါဗျာလူလုံးလေးတွေ66ပါဗျာကိုစိတ်ဖို့စိတ်20မှာလဲသောမနတ္တဘယ်လောက်တွေ့ရလဲ62ပါဗျာ62နှစ်လီ32နှစ်ပါဗျာခုန32ပါဗျာခုန32ပါဗျာ62မှတ်ထားရေကိုယ့်အကူမှတ်ထားမယ်နော်62စိတ်เจတရား22မှာသောမနတ္တဝေဒနာနှင့်ရှင်သောစိတ်ဘယ်လောက်တွေ့ရတော့62ပါဗျာမှတ်ထားမယ်နော် แต่ลงซวยออกมาได้มั้ยตมนัตตะเวทนานี่ရှင်သောစိတ်ဘယ်လောက်တွေ့ရတော့63ပါပါဗျာဒီတဲ့ဒီမရှိတော့ဟုတ်62မှာ60လေးပါလည်းမရှိတော့ဒါအကုန်ပဲမြတ်စွာဘုရားရဲ့တပ်ပညုတညံတော်နဲ့ဟောတာဒါအကုန်ပဲเนาะအဲနောက်တစ်ခါတော့ဗာရီမြတ်မှတ်စရာကြီးလာပါဦးမလို့မသိဘူးရှုပ်တော့မှာပဲလို့အောင်းမိနေဒါပြီးပြီဒီတဲ့နောက်တစ်ပူစရာပါလည်းမရှိတော့ စိတ်เจတရား22ပါးမှာသောမနတဝေဒနာနှင့်ရှင်သောစိတ်ဘယ်လောက်ပါလဲ62ပါးပါဗျာဟုတ်ပြီအဲ့ဒါဒီချာမှတ်ထားပြီတော့ကဲသောမနတ62ပါးရပါပြီဥပိ္ခာရှာကြအောင်စို့ဘုရားပဲစရှာမလဲလောဘမှုပါပဲစရှာမလဲလောဘမှုဥပိ္ခာဘုရားပဲစရှာမလဲလောဘမှုပါပဲစရှာမလဲလောဘမှုစိတ်ကစရှာပါမယ်ဗျာအဲအဲ့ဒါအရင်စဉ်တိုင်းနေပဲရှာမယ်လောဘမှုစိတ်ရှိပါမှာဥပိ္ခာဘယ်နှပါးတွေ့ရလဲ 6ပါးပါဗျာသောတမှုမှာမရှိမောမှုမှာဘယ်နှပါးတွေ့လဲမောဟမှုမှာနှစ်ပါးပါဗျာ6ပါးရပြီအာဟိတကုအာဟိတကုတော့အာကုတလဝိမှာဥပိ္ခာ6ပါးပါဗျာ29ပါးရပြီအာဟိကုတလဝိမှာဥပိ္ခာ6ပါးပါဗျာ6သုံးလီ80ရပြီအာဟိကရိယာမှာဥပိ္ခာ9ပါးပါဗျာ20ရပြီ20အာ กามะกามะโทมนะโอตัวเมกามะโทมนะนี่32ပါးဘယ်လောက်လဲ32ပါးပါဗျာခုန20နဲ့ပေါင်းတော့32ပါးရပြီ32ပါးပါဗျာရူပาวสระ15ပါးမှာဥပိ္ခာဘယ်နှပါးတွေ့တော့ရူပาวสระ15ပါးမှာဥပိ္ခာ3ပါးပါဗျာ3ပါးခုနဘယ်လောက်လဲခုနက32ပါးဗျာ
ကနာတော့ကာမမှာဥပိ္ခာဘလောက်ပါတော့ကာမမှာဥပိ္ခာ35ပါဗျာ35ဟုတ်35နဲ့ပါအုံးစံ9ပါဗျာအုံးစံ9မှာဒါမဲ့နော်35မပြောက်သွားစီနေဘူးဒီမှာဗျာလက်ထဲမှာဆုတ်ထားအုံးစံ9အာရူပါဝဇရမှာဥပိ္ခာဘလောက်ပါတော့အာရူပါဝဇရမှာဥပိ္ခာ ကုနာ35နဲ့ပေါ့40ခုမှာဗျာ40ခုဆုတ်ထားလက်ထဲမှာဆုတ်ထား40ခုလက်ထဲမှာဆုတ်ထားအာနောက်တစ်ခါမဆိတ်20မှာဥပိ္ခာဘလောက်ပါတော့မဆိတ်20အနက်လုံးလေးတွေပဲကြည့်လိုက်မလေးမဆိတ်20အနက်လုံးလေးတွေကမမြင်အောင်ဗျာဟုတ်အဲရပြီဗျာမဆိတ်20မှာဥပိ္ခာ၄ပါးပါဗျာ၄၀ခုနဲ့၄နဲ့ပေါ့54ပါဗျာကိုစိတ်20မှာဥပိ္ခာဘလောက်ပါတော့၄ပါးပါပဲဗျာ54နဲ့၄နဲ့ပေါ့55ပါပါဗျာအဲ့ဒါလေတသက်လုံးဆွဲအောင်သာမှတ်ထားပြီတော့စိတ်ကြည်တရား20ပါးမှာဥပိ္ခာ55ပါပါတယ်ဟုတ်ပြီနော်အင်းပါဗျာ စေတ္တရာ20ပါးမှာဥပိ္ခာဘလောက်ပါလဲ55ပါပါဗျာအစဉ်တိုင်းလိုက်ရှာရင်မရဘူးလားရပါတယ်ဗျာရတယ်သောမနတဥပိ္ခာအခွဲပဲရေးကြည့်တယ်သောမနတကနှစ်ပါးဒုက္ခကတစ်ပါးဒုက္ခကတစ်ပါးပဲရှိတယ်ဟုတ်တယ်နော်ဒါပုံပြီးဝေဒနာ5မျိုးအဲ့တော့စေတ္တရာ20ပါးဒီဝေဒနာပြေရာအဖြစ် သောမနတဝေဒနာနှင့်ရှင်သောစေ62ပါးဥပိ္ခဝေဒနာနှင့်ရှင်သောစေ5ပါးသောမနတဝေဒနာနှင့်ရှင်သောစေ9ပါးဒုက္ခဝေဒနာနှင့်ရှင်သောစေ8ပါးဒုက္ခဝေဒနာနှင့်ရှင်သောစေ9ပါးပေါင်း120ပါးရှိပါသည်ဟုတ်ပြီနော်တင်ပါဗျာဘာနဲ့ပါပဲအဓိကပဲရှာမလဲသောမနတနဲ့ဥပိ္ခာပဲအဓိကရှာတာပေါ့နော်တင်ပါဗျာဒါဆိုလို့ရှိရင်စေတ္တရာ20ပါးသည်ဝေဒနာပေရအားဖြင့်သောမနတဝေဒနာနှင့်ရှင် ဟုတ်ပြီဆိုပါစေတ္တရာ22ပါးသည်ဝေဒနာပေရအားဖြင့်သောမနတဝေဒနာအားဖြင့်သောမနတဝေဒနာနှင့်ရှင်သောစိတ်65ပါးဥပိ္ခဝေဒနာနှင့်ရှင်သောစိတ်95ပါးဓမ္မနတဝေဒနာနှင့်ရှင်သောစိတ်90ပါးဒုက္ခဝေဒနာနှင့်ရှင်သောစိတ်1ပါးသုခဝေဒနာနှင့်ရှင်သောစိတ်1ပါးဘောင်း120ပါးဖြစ်ပါသည်ဗျာโอเคโอเคဗရီကိုဗရီကို ဒါဝေဒနာပေရပေါ့เนาะအဲ့ဒါနောက်တစ်ခါဇာတိပေရအနေနဲ့ရှားအောင်မကြပါဘာနဲ့ရှားမလဲဇာတိပေရအနေနဲ့ရှားမယ်ဆိုရင်ဝိဇ္ဇနောဇာတိပေရဆိုတော့အတိလိုပဲဟိုးထိတ်ဆုံးမှကြည့်လိုက်ရင်အာကုသူရယ်ကုသူရယ်ဝိပက်ကရိယာမရှိဘူးလားဟေ့ရှိပါတယ်ဗျာအာကုသူကောင်းစဉ်အောက်မှာဘာတွေတွေ့ရလဲအာကုသူစိတ် 12 ပါတွေ့ရတာပေါ့ဟုတ်ပြီနော်ဒါဆိုရင်အာကုသူတက္ကပဲ 2 ပါကုသိုလ်စိတ်ဘယ်နှပါးတွေ့လဲ8ပါပါဗျာဒုပါဝဇရတွေဟုတ်သွားတော့ဒုပါဝဇရကုသိုလ်ဘယ်နှပါးတွေ့လဲ9ပါပါဗျာ8ပါနဲ့9ပါနဲ့ပေါ့13ပါပါဗျာအာရူပါဝဇရတွေဟုတ်သွားတော့အာရူပါဝဇရကုသိုလ်ဘယ်နှပါးတွေ့တော့4ပါပါဗျာအာ4ပါဆိုတော့73နဲ့4နဲ့ပေါ့69ပါပါဗျာ ဟုတ်ပြီဒါလက်ထဲမှာဆုတ်ထားတော့69ပါเนาะပျောက်သွားအောင်မယ်မှန်ပါဗျာလက်ထဲဆုတ်ထားဆုတ်ထားနောက်တစ်ခါအကျယ်ဆိုတော့မဆိတ်20ကုသိုလ်ဗျမဆိတ်20ကုသိုလ်90ဆိုတော့ခုန69ပါအခု20ဆိုတော့36ပါပါဗျာအဲဆိတ်ကျေတရား20ပါးမှာကုသိုလ်စိတ်ပေါင်း69ဟုတ်ပါတယ်ဒီတဲ့ပိုစရာလည်းမရှိတော့ဘူးမရှိတော့ဘူးဒါပဲဒါအတိမှတ်ထားရုံပဲเนาะမြတ်စွာဘုရားတပည့်တော်နဲ့ရှင်ရော ရှာဖို့ပို့ထုတ်ပြီးတော့ဟောတာဒါကုသိုလ်စိတ်39ပါးရတယ်အဲ့ဒီထဲမြန်ပို့ရှိလာအောင်မလားငါတို့မှားတာဒီမြန်မများလာအောင်မလားဆိုပြီးတော့မအောင်မိနဲ့တင်ပါဗျာဒါဒါပဲကုသိုလ်စိတ်39ပါးတွေ့ရပါတယ်ဟောဝိပဿနာကိုရှာမယ်ဆိုတော့ဝိပဿနာကောင်းစဉ်ကြီးအောက်မှာဘုန်းကြီးတို့ကြည့်လိုက်တော့အကုသိုလ်မှာဝိပဿမရှိပါဘူးအာဟိမှာကြတော့ဝိပဿတိရှိလာပြီအာဟိမှာဆိုတော့ဝိပဿတိရှိလာပြီအကုသလဝိပဿဘယ
ပေါင်းလိုက်တော့15ပါနတ်တကာကာမဒေါသနာတွေမဟာဝိပ္ပ
ဆင်းငါးနဲ့ရှင်းနဲ့ပေါင်း၂၃ပါဗျာ၂၃လက်ထက်မှာဆုပ်တာ၂၃လက်ထက်မှာဆုပ်တာမပြောက်သွားစီနဲ့ဒုပါဝဇ္ဇနာစိတ်၂၅ပါးမှာဝိဘက်ဘယ်လောက်ပါတော့၅ပါးပါဗျာ၂၃နဲ့၅နဲ့ပေါင်း၂၈ပါဗျာဟုတ်ပြီလက်ထက်ဆုပ်တာမပြောက်စီနဲ့၂၈နောက်ကအာရုပါစိတ်၂၂ပါးထဲမှာဝိဘက်ဘယ်လောက်ပါလဲ၄ပါးပါဗျာ၄ပါး၂၈နဲ့၄နဲ့ပေါင်း32ပါဗျာလက်ထက်ဆုပ်တာမပြောက်သွားစီနဲ့နောက်တစ်ခါပါလဲဆိုတော့လောကုတ္တရာမှာကြတော့မက္ကကုသူဖိုးဝါဝိပ္ပစ်ဆိုတော့ဖိုးဝိပ္ပစ်ကအကျယ်မှာဘယ်လောက်ရှိလဲဆိုတော့20ပါဗျာခုနကတော့ဘယ်လောက်တော့32ပါဗျာ32နဲ့နှစ်ခုတစ်ခါ20နဲ့32နဲ့ပေါင်း52ပါဗျာအဲဟုတ်ပြီအဲ့ဒါဝိပ္ပစိတ်ဘောင်ကဘယ်လောက်လဲ50နဲ့52ပါဗျာဒီတော့ပို့ပြီးတော့မရှိတော့ဘူးဟုတ်ပြီနော်ရှိပါဦးဗျာဒီတော့ပို့ပြီးတော့မရှိနိုင်တော့ဘူးဟုတ်ပြီအဲဒါဆိုတော့ဝိပ္ပစိတ်ဘောင်က52ရှိပါအဲ့တော့ဒီဇရာအဆုံးမှာလည်းသူရေးထားပါတယ်အာကုသို32ကုသဝါတော့36ဝိပက်ကဘယ်လောက်လဲ52ပါဗျာ အဲဟုတ်ပြီနောက်ဆုံးကရိယာရှာမရှိကရိယာမှာတော့ဘာတွေတွေ့ရလဲဆိုတော့ကရိယာဆိုတဲ့ခေါင်းစဉ်အောက်မှာတော့အာကုသို့မှာကရိယာမရှိအာဟိမှာတော့ကရိယာဘယ်နှပါးတွေ့ရလဲ၃ပါးပါဗျာကရိယာဆိုတဲ့ခေါင်းစဉ်အောက်မှာကြီးပါကာမသောဏနဲ့ကြတော့မဟာကရိယာ၈ပါးပါဗျာ၃နဲ့၈နဲ့ပေါင်း၁၁ပါဗျာ၁၁ရပြီလက်ထဲဆုပ်တာလက်ထဲဆုပ်တာရူပါဝဇ္ဇရမှာကြတော့ကရိယာဘယ်နှပါးပါလဲ၅ပါးပ
आरुवासी से नबाम आजा रो क्रिया बन बाबाले क्रिया ली बाबा भैया सचाव ने ली ने बाम नसे बाबा और लोगों ने आजा रो क्रिया शीला मशी बाबू भैया मशी को भी नसे और क्रिया जगा नसे शीले हो भी ना अरे डिलोली सुआ बाबा से जरिया नसर वानाई से जरिया नसर वादी जारी भी रहा भी အကုသိုလ်ဇတ်32ကုသိုလ်ဇတ်36ပါကုသိုလ်ဇတ်36ခုနှစ်ပါဝိပဿနာ59နှစ်ပါကရိယာဇတ်20ပါရှိပါသည်ဟုတ်ပြီနော်အဲဇေယအဆုံးလေးမှာတော့ပါပါလေဗျစေခြင်းမှာတော့စေခြင်းနဲ့အကျေခွဲတာစေခြင်းမှာအကုသိုလ်72ကုသိုလ်20ဝိပဿနာ6ကရိယာက20ကုသိုလ်နဲ့ဝိပဿနာပဲကွာသွားတာပေါ့နော်အဲမက်ဖူမှာပဲအကျေရှိတော့အရိစ္ဆာအကျေအဲ့တော့ အခုအကျေကိုပြောနေတာဆိုတော့စေကြရ32ပါးဒီဇာတိဗေဒအားဖြင့်စေအကျေ32ပါးကုသိုလ်ဇတ်32ခုနှစ်ပါးဝိပဿနာ52ပါးကရိယာဇတ်20ပါးဘောင်း132ပါးဖြစ်ပါသည်ဟုတ်ပြီအဲ32ပါးဖြစ်ပါတယ်ဟုတ်ပြီနော်ကျွန်တော်လူတွေလည်းလိုက်စုပြီးကြပါပြတယ်အဲ့တော့ နောက်တစ်ခုဘာခွဲလို့ရတယ်လဲဆိုတော့သောပနာအာသောပနာခွဲမယ်ဘာခွဲမလဲသောပနာအာသောပနာပါဗျာသောပနာအာသောပနာခွဲရင်အာသောပနာကတော့အများအားဖြင့်28ပေါ့ဒီဘက်ကရူပါဝဇ္ဇရကာမသောပနာက28ပါရူပါဝဇ္ဇရအရူပါနဇမေကုစိ29ပါ24နဲ့29ပေါ့24နဲ့29ပေါ့ အားစင်တဲ့ဒီလောကုတ္တရာအကျယ်40နဲ့ပေါ့58ပါဗျာအဲ60တိကပါလဲဆိုတော့အကျယ်စိတ်ကြရာနဲ့ဇာဘာမှာသောပနာစိတ်ဘယ်လောက်ပါလဲ58ပါဗျာအဲ60တိပါဒါအာသောပနာနဲ့သောပနာနဲ့ခွဲရင်အဲ့လိုခွဲလို့ရပါတယ်နော်အဲနောက်တစ်ခါဘာခွဲမလဲဆိုတော့မနေ့ကတော့ခွဲပြီးကြပြီဇန်စိတ်ဒီပါစိတ်ဒီလဲဇန်စိတ်ဒီခွဲဇန်စိတ်ဒီပါဗျာ တန်စိတ်တွေကမဟေကုတ်မှာပထမဇန်ဘယ်နှပါရှိတော့မဟေကုတ်မှာပထမဇန်အာရူပါကအာလုပ္ပေသမဇန်ကြီးပဲသူ့မကြည့်နဲ့ဒီမှာဗျာဘယ်နှပါလဲ၃ပါးပါဗျာဘုရားဆရာ၃ပါးပါဗျာလောကုတ္တရာမှာကတော့ပထမဇန်ဘယ်နှပါရှိလဲဆိုမက်20မှာ4ပါးကို20မှာ4ပါးဆို10ပါပေါ့နော်အဲပထမဇန်10ပါး ၃နဲ့၈နဲ့ပေါင်း၁၁ပါဗျာ ဟုတ်တယ်
सही चेतिया ने सर वालों में भी योग वाला जान ब्रह्म जान सही बलाव से सदी दुरिया जान ले सदी दरिया जान ले सदी जरूरा जान ले सदी ये सब जान जा रहा आरुवासन ने बात दूर ला रहा सदी ने सनी ने बाव सदी ने सनी ने बाव नशा दो माफिया ये सब जान जा रहा नशा दो फिर द्वारा बो हो ना ये माफिया अरे सानी ने कोई ना ब्रह्म जान दो मा रमजान सरवा दुरिया जान सरवा दरिया जान सरवा सरुरा जान से सरवा बिंसम जान से नसत दो बा सामहु दो से का गाजे ने ली बा कामा से गाजे ली बा बोला हो बी ना इमा भैया ऐसा सुरो सामहु दो से का गाजे ने ली बा पाँव दिया ने सरवा शिवा दी ना दिलो ले खोल यार से जरिया ने सरवा दी जारी जाना भी रहा आप ही प्रथम जन से सर्वा द्वितीय जन सर्वा तृतीय जन सर्वा जन सर्वा विषम जन से 23 बा सामहु दोषी का 54 बा पाउंड 124 ही बा दी दिलो सुलु या बारे नो केरा दी तकाउ सुजी आओ से जे 124 दी जाना बेदा आफिए से जे 124 दी जाना बेदा आफिए प्रथम जन से 12 द्वितीय जन से 12 तृतीय जन से 12 चतुर्था जन से 12 ပြင်းစမ်းမစမ်းစိတ်24ဘာဇံမဟုတ်တော့စိတ်54ဘာပေါင်း124ဘာပြပါသည်ဗျာမဟုတ်တာလည်းမဟုတ်တဲ့အကြောင်းပြောပြရတာပေါ့နော်ဒါမဟုတ်တာလည်းမဟုတ်တဲ့အကြောင်းပြောဒါဆိုရင်တော့တော်တော်လေးတော့စုံသွားပါပြီတဲ့တော်တော်လေးစုံသွားပြီဆိုတော့ဘူမိဝိရာအပြင်ပြောရင်တော့ကာမစိတ်က54ဘာကဲဟုတ်ပြီနာဒါဒုဗ္ဗစိတ်က15ဘာအရုဗ္ဗစိတ်က14ဘာလောကုတ္တရာကဘာလဲ၄တဲ့ สาธิวิราภิญขွဲတယ်အကုသိုလ်72ကုသိုလ်36ကိုဝိပက်52ကရိယာ20ဝိရဏဝိราภิญခွဲတယ်နောက်ဝိရဏဝိราภิญရဲ့ဒုက္ခတပါးသောမနတ္တ63ဒုက္ခတပါးသောမနတ္တနှစ်ပါးဥပ္ပခ52ပါးသာနာဝိราภิญခွဲရင်တော့ပရမဇန်စိတ်စရပါဒုတိယဇန်စရပါတတိယဇန်စရပါသုတဇန်စရပါပြင်စမဇန်စိတ်23ပါးဇံမှုသောစိတ်52ပါးယန္တစရပါးဖြစ်ပါ အဲဒါဆိုရင်တော့ဉာဏ်ရင်ခွဲလို့ပြီးသွားပါပြီဗျာเนาะဉာဏ်ရင်ခွဲလို့ပြီးသွားပြီအဲသို့တော့အဲစိတ်ပန်းကိုကျင်ညက်အောင်တော့ပြန်ပြီးတော့ပုံကိုတော့ဒီဇာလေးတွေပြန်ပြန်ကြည့်ပြီးတော့အဲနည်းနည်းမှတ်မိအောင်ပေါ့เนาะအဲဒီတရွက်ကိုဒီတရွက်ကိုစိတ်ထဲမှာပါလဲဆိုတော့ဆွဲနေအောင်ဒီတရွက်လုံးကိုစိတ်ထဲမှာဆွဲနေအောင်မှတ်မှာဗျာအဲ့ဒါဘာလဲဆိုတော့เนาะအဲဘုန်းကြီးတို့ ဒါဒီဗီဒီယိုကဒါရောချရတော့ဖျားကြီးရတော့စာဦးကကြည်ပြီးတော့တခါတည်းပါလဲဆိုတော့သူခေါင်းထဲသူ့အုံနောက်ထဲစိတ်ထဲမှာမှတ်မိအောင်သူကကြည်ပြီးတော့တခါအဲသူကတော့နှိုက်ပြတယ်ဗျအုံနောက်ဆိုတဲ့ဖလင်ပြားမှာကော်ပီလုပ်နေတာပေါ့သူကအမင်းတော်ကြည့်တော့အုံနောက်ပြားမှာသူကတော့ဟိုတော့ဖလင်ပဲရှိတော့ဖလင်ပဲပြောတော့အခုခေတ်ကတော့ मेमोरी कॉपी लो कॉपी लो भी पास लो लाइट खा रहे थे लाइट ना मैं आओ मम्मी आओ ची था में कना कना कॉपी लो में कना कना बस लो में कहीं डाजुली सी भोगी नो वाला से भाई वो डलाव ने बैठा ले या बंबो बजा ना डलाव ने बैठा ले आलू में क्या मीरो से भाई ली हुआ सेंडाई की लाठा जावा उसु छाउसु सी बारे เออเปลี่ยนပြောကြပါအောင်စုဗျာစိတ်ပိုင်းမှာအုတ်စုကြီးအနေနဲ့6စုရှိပါတယ်အဲ့ဒီ6စုကဘာတွေလဲဆိုရင်အာဟုတုအုတ်စုအာဟိအုတ်စုအဲကာမသောဘနာအုတ်စုရူပါဝဆရာစိတ်15ပါအုတ်စုအာရူပါဝဆရာ12ပါအုတ်စုလောကုတ္တရာအုတ်စုပေါ့နော်ဒါလောကုတ္တရာအချင်း8ပါသို့မဟုတ်အကျယ်ဘယ်လောက်လဲ၄စုအုတ်စုပေါ့နော်ဒါအဲအဲ့တော့အဲ့ဒီအုတ်စုကြီးဘယ်နှစုလဲဆို6စု အစဒီချောင်းစုမှာအစုခွဲလေးတွေကအာဟုတုမှာဆိုရင်လောဘမှုဒေါသမောဟမှုဆိုပြီးအစုခွဲသွားတယ်အာဟိမှာဘုံဘယ်အ
အာယကုတလာဝိဘဂရိယာဆိုပြီးသုံးစုကွဲတယ်ကာမသောမနမှာဆိုရင်လည်းမဟာကုတုမဟာဝိဘဂမဂရိယာဆိုပြီးတော့သုံးစုကွဲတယ်ဥပါဝဇ္ဇရမှာလည်းဥပါဝဇ္ဇကုတုဝိဘဂရိယာ၅ပါးစီကွဲတယ်အာဥပါမှာဆိုလည်းအာဥပါကုတုဝိဘဂရိယာ၅ပါးစီကွဲတယ်လေးပါးစီကွဲတယ်နောက်ကုတ္တရာမှာတော့အကျင်းမှာတော့မသိ၄ပါးပုစိ အဲဒီသုံးစုကြီး၆စုမှာအစုခွဲအနေနဲ့အဲသုံးစုသုံးစုကြီးရှိသွားတယ်။နောက်ကုတ္တရာမှာတော့နှစ်စုပဲရှိတယ်။နောက်ကုတ္တရာမှာကရိယာရဲ့လိုမရှိဘူး။နတ်မရှိဘူး။အဲမရှိဘူးလို့ပဲမှတ်ထားသေးရပါဘာလား။အဲအဲ့တော့အဲ့ဒီလိုအစုခွဲလေးတွေနဲ့ကုသိုလ်ဆိုကုသိုလ်ကောင်းစဉ်အောင်မှာအကုသိုလ်ဆိုလည်းအကုသိုလ်ကောင်းစဉ်အောင်မှာဝိပဿနာလည်းဝိပဿနာကောင်းစဉ်အောင်မှာကရိယာဆိုလည်းကရိယာကောင်းစဉ
ဲ့တင်ကြီးတပြပြီးတော့ခွဲသွားတယ်အဲအဲ့ဒါလေးတွေပဲဘာလဲဆိုတော့မှတ်မိအောင်ကြည်ထားမှာဖြစ်ပါတယ်နော်အဲ့ဒါမှတ်မိအောင်ကြည်ထားမှာဖြစ်ပါတယ်အဲကဲကောင်းပြီဒါဆိုရင်တော့ဘုန်းကြီးတို့စိတ်ပိုင်းကိုဒီလောက်နဲ့ပဲထားလိုက်ပါမယ်ဒီနေ့အတွက်တော့ကဲစိတ်ပိုင်းမှာပဲဒီမှာပဲရပ်ထားလိုက်ပါဦးမယ်ဗျာအာအဲ့တော့မေခွန်မေးတဲ့အစီအစဉ်လေးသွားကြရအောင်တဲ့ဟုတ်ပြီဟုတ်ပြီကိုသိနိုင်အောင်ကြီးကွန်လေးတွေမေးဖြေကြသေးတာပေါ့အရှင်ပြရကျမတို့မှာဥတင်ပါတယ်ဗျာဟုတ်ပြီအရှင်ပြရကျမတို့မှာသိကျင်တာကလောကုတ်တရားအကျဉ်းရှိပါဘယ်ဝေဒနာဖြစ်မှာပါလို့သိကျင်ပါတယ်ဗျာဟုတ်ပြီတော့ဟဲ့ဟုတ်ပြီဟုတ်ပြီဘုရားသာသီးနေကဲပြန်မေးပါအောင်ဗျာပြန်မေးပါအောင်တင်ပါဗျာလောကုတ္တရာအကျဉ်းရှိပါဘေဝေဒနာထဲမှာပါလဲသိကျင်ပါလေဗျာဟုတ်ပြီဘုန်းကြီးမနေ့ကပြောခဲ့တယ်ဗျာလောကုတ္တရာအကျဉ်းရှိပါကြတော့အဖြူလုံးအဖြူနဲ့အနဲ့နဲ့တဝက်စီဗျာဟဲ့နော်အဖြူနဲ့အနဲ့နဲ့တဝက်စီဆိုတော့သောမနတနဲ့လဲဆိုင်ဥပိ္ပခာနဲ့လဲပါလဲဆိုင်နှစ်မျိုးဆိုင်ဗျာအကျဉ်းကိုလောကရာဇိအကျဉ်းကိုတော့ဝေဒနာမခွဲခိုင်းပါဘူးဗျခွဲခိုင်းလို့ရှိရင်လေသောမနတတယ်လည်းဝင်လို့ရတယ်ဥပိ္ပခာတယ်လည်းသူကပါလဲဝင်လို့ရပါတယ်အဲဒါမလို့အကျဉ်းမှာတော့ပါလဲဆိုတော့အဖြူအနဲ့တဝက်စီထည့်ထားတယ်နော်အဲဒါဟုတ်ပြီကောင်းပါပြီကျမဗျာကျမဗျာဟုတ်ပြီဟုတ်ပြီကျေးဇူးတင်ပါတယ်ဗျာဟုတ်ပြီတင်ပါတယ်ရှင်ဗျာဟုတ်ပြီဘယ်တော့သိတင်တာလေဟိုဗလဲသောတပန်ဆိုတာဒိဋ္ဌိနဲ့ဝီဇိကိစ္စကင်းတယ်ဆိုတာဟုတ်ပါတယ်အာဟုတုရိယဒိဋ္ဌိကတ္တအာဟုတုရိယဒိဋ္ဌိကတ္တတံပြုတ်စိတ်၄ပါအာမောမူရိယဝီဇိကိစ္စတံပြုတ်စိတ်၁ပါအာဟုတုရိယ၅ပါးကိုအပြီးအပြတ်ပယ်လိုက်ပါပြီတဲ့သောတပန်ဖြစ်ရင်နော်ဒါတော့တည်တင်တာတစ်ခုရှိတယ်ဗျာတချို့ကြတော့လေအဲ့တရားထိုင်ရင်ကနေပြီးတော့သောတာပန်ဖြစ်တယ်လို့ပြောကြတော့သူတို့ခံစားမှုမှာတရားထိုင်ရင်တည်းတစ်ခုခုပီတိဒုက္ခလိုမျိုးခံစားမှုတစ်ခုခုကြောင့်ဖြစ်တယ်လို့ပြောတာအဲ့လိုသူတို့ဘယ်လိုခံစားမှုရှိလဲသူကတရားထိုင်ရင်ငါသောတာပန်ဖြစ်ပြီသူတို့မှာခံစားမှုတစ်ခုခုရှိလို့လားအဲ့ဟုတ်ပြီဗျအဲ့ဒါဘာလဲဆိုတော့ဘုန်းကြီးတို့ကတမာတိထိုက်တလောက်ရတဲ့အခါမှာတော့စိတ်ရဲ့အေးချမ်းမှုငြိမ်းချမ်းမှုလေးတွေရကြတာပေါ့နော်ဟုတ်ပြီအဲတချို့ကတရားထုတ်တဲ့အခါထိုက်တဲ့တဲ့တမာတိလေးရရင်အဲ့ဒီတမာတိကြောင့်ခုနပီတိလေးတွေဒုက္ခလေးတွေဖြစ်တာကိုကိုကမက်ဖို့ရပြီလို့ထင်တတ်တယ်တဲ့ဟဲ့လားငါမက်ရပြီဖို့ရပြီလို့ထင်တတ်တယ်
हेलो ठीक भी डॉ गोगो आज़ादा बन तगड़ा गंगा सूर्य नीने ना दिलोरी गोगो कोट में डा अमंडे केरो मैं यालू सी ने पोसे को कुदवारे पोसे को कुबी दवाई इस आवकन नियन सूर्य फिर बारे भी इस आवकन नियन ने बियां सिंजी ने कामा आमा बेगी लेदा आगुदुरी चंदी रे आमा बेगी लेदा आगुदुरी पेबी दवाबी है ना नहीं बाहों ले म्यामा भी उन्हाँ भी रे ना रा अरे ये लो बाले सुरो ओ सिंहमुरी पिसाव का नान्या नी पिला रे भया ऐले पिसाव का नान्या नी पिला लो शी ये ऐरा ने गोगो को ऐजा रद्दी रे भया ठे आउ ठे माशी नी डागा डबाई ते के मैं पुया लो शी ये ते के मैं पुया द्वारे लुचा डो कुबा गो दी रे रे बदु माले मबियो दी दी भी मेलो मबियो प्योरे सुरे लुरी का नने बाले सुरो दे महो दे बीरो बाले सुरो महोचिने लुरी पिने राबो मैं पुया द्वारे शी मैं साफिया का ले बे अधिकमा अबे सा अधिकमा सुरे दियारु दिया मैं यारे कमा अबे सा लुनेरे कुंसुरा तुम्हें मती सी बो तुम्हें आओ बाले लाइबीरो दी सी तो पो ब्यो सुरा म्यूमो ती जेलो मेरे नो ब्यो ब्या ना ती जेलो मेरे नो ले बाले ब्यो ब्या यारे को लाइबीरो चीन्या निजिया मलु ब्यो निजिया ले मलु हुरे बिसाव कन्नान्या ने को लुलु दी बारे ना ना लाइ मेरे ना तो डबा म्यां पी निविला आरो डिलो डिलो कंजारे सुबी डो ऐलो लाइ मेरे नो เยมเมพี่อุบะเต็มหุเตตบอบ่เนาะอเต็มหุเตตบอบ่ตะเกยยาเรลิวะตะเกยสิญญ์ไนเนยาบีแมกโกแลตีเรยาบีผูแลตีเรไนบันโหแลตีตวาเรจันแนกิเลตาอากุโตแลตีเรเปบีตวาเรอากุโตรีกิเลตาริโหแลตวันดูตีตวาเรเนาะอะละปิสาวขะนัญญะแนตีราบาหุบีล่ะเออกวางโกปีติเลผิดเดทุกข์ลีผิดอยู่เน मैं यार है फुल यार है वीरो ठेंडा डारिया मैं आई शीरा बो वी बात ना नहीं न्यू जाऊं सूरा ओरेंजर और लाम है ली कमरा में जा रहा ना आराधी लावारे ऐ खाजा ले बे ठेना ही ना बो तमारी आते गाँव ने खाजा रो ढाबे मैं बियोर लाम दी वो ढाबे फू बियोर लाम दी सूरा ना ठेंडा बारे ठगे या वारे लू जा रो अल्लो मंडन टेस्ट ही दुआ वारे ना वाले अल्लो मंडन टेस्ट ही दुआ वारे ना आरा टेस्ट ही दुआ आने दी दो आले बिसाव कन्ना न्यान ने दिया बिसाव कन्ना न्यान प्यान सिंजे ना ना प्यान मिला सिंजे ने न्यान ने दी दो आवारे हो बाबी का माबी ये माले शिक्षा हो बी माले เจ้าบาเลยเปียตะบี้တော့มาดิโหชื่ออ่ะมอผู้เสกกูยောက်ตัวราบาเปียตะบี้တော့มารู้ดิโหอลุไก่ตะคูๆลุ่ยจูดินจั่นสีเนี่ยตุยต้อเนี่ยหาดิป่าเลยเปียอะห่าดิอาล้องอ่ะอริสะเนี่ยมาเปียยောက်ตัวราบาเปียล่ะเปียอะกุตุใส่ป่าเปียล่ะเปียอืมมโนกรรมมโนกรรมเนี่ยมะมโนกรรมบ่บาเลยสรอกกันต้องมามามโนกรรมอิญลาราบ่ ကောင်းတာပဲလို့မကောင်းတာပဲလို့လို့အရင်ဆုံးကြံစီစဉ်းစားတွေးခေါ်တာတွေကမနောကံနဲ့ပါတာပေါ့နော်အဲ့ဒါဆိုတပြည့်လိုတော့ဒီအကုသို့စိတ်ပဲလားဖေအဲ့ဒါကြီးအားလုံးကဥဒိစ္စတွေပဲပါတာလားဖေအဥဒိစ္စတွေလို့ပါရင်တော့ဥဒိစ္စတွေမှာကတော့ပြောလို့လဲရတာပေါ့နော်ဥဒိစ္စတွေလို့ပြောမယ်ဒါပေမဲ့ကောင်းတာတွေကိုကြံစီနေတယ်ဆိုရင်တော့ဥဒိစ္စလို့ပြောလို့မရပါဘူးဗျကုသို့မနောကံလို့ပြောမှာပေါ့ဗျ มาเนี่ยเอ้มะก้านนาริจันซีนี่เนาะอกุโตมโนกันนี่บ่เปียลောบะสัญญาโหจันเองลောบะอกุโตกันบ่โธตะสัญญานี่ดีหลูเดียวโกไม่จีนแน่หลูปิสิสีจีนแน่สิทธิ์ดีหลูบลูผิดท้วยเองก้าวมั้ยดีหลูทุกข์หยอดท้วยเองก้าวมั้ยอย่ารู้ปยุกท้วยเองก้าวมั้ยดีหลูโยคะผิดท้วยเองก้าวเลยมั้ยสัทธิ์ဖြင့်အဲ့လိုจันซีเนาะโธตะโธตะมูลอกุโตกันนี่บ่มโนกันนี่บ่ เต็มมาเปียลောบะอายุนี่ตุ้ยพี่รอลောบะผิดเสียอายุนี่ตุ้ยพี่จั้นนี่อะหลောบะอากุโตกันบ่เปีย
โมหะก็တော့အကုန်လုံးနဲ့ဆိုင်တာပေါ့ဥဒိစ္စလည်းအကုန်လုံးနဲ့ဆိုင်သွားတာပေါ့သူကလောဘမှုနဲ့လည်းဟုတ်ပြီတပည့်တော်မှာနေတူပါအရှင်ပြဟိုမနေ့ပြန်စာဖို့တောက်ဖို့စဉ်းစားရဲဟိုစိမံခန့်ခွဲမှုတွေလုပ်ရတယ်အလုပ်ကိစ္စကြီးစဉ်းစားရတာကြီးအားလုံးရောအရှင်ပြအဲ့ဒါမျိုးတွေကြတော့ကောင်းသောအတွေးတွေပေါ့ဗျာအဲ့ဒါမျိုးကြတော့တပည့်တော်မှာတို့ဘယ်ထဲမှာဝင်ပါ့ကောင်းတယ်ဥစ္စာ
kong kong ni sa bu nga che me pyu me so do da ho ratta dana kho ra bo ya ba le ratta dana ho de na ratta dana kho ra bo ya ho da me le sa kong kong ni hu sa me so de ratta dana ro ho de do do tu a ho wa a pe yau si nai lau de ratta dana lobha ro mho hu de ma Tandara Umaro Matram Yom Nine Loba the Bom Yuro Shirabo, a Libo Shirabo, no? Any mama, Mimi Simani Ludia, the two are Chinusia, Wamiosia, Gaunas, Sui, Agudu, Vepi, Kudu, Vepi, Domana Dalu, Damana Bobia. Mimi Sayedaga, Loyulus in Neve, Domana Dale, Mo, Domana Dalemo, Aloyulus in Neve. Simon saw you near our solution. Ubeka with a nan, lonely daddy, Leshima Bobia, Nara. Demma, demma. Hello, Leve, Quera, Bo, Emma. A council in a good old bebo, Mimi Simon can go look at Nidaria, a council in a good old bedome, Magonsu in a good dome, Emma, good to Agudu Malle, Domina Dar, Ubeka, Quayaume, Domina Darilla, Quayaume, what a not? Alija, Piashiku in it, Alma. Galeria Sunyani Nagong, Ayu Vilumia Uso, Piawani, Doda, Ayu Pido, Otamala. Say, I pinned it above ya, may I pin it all? Odessa, you will do Abiolumia Ubo, no, Erima, may I really? Kudo Sayari or Nara. Am I let Domina Dam, you or Ubeka Lum, you or Domina Daluham, you or the Kali. By a move, Yanu Nida, Lule Pinida Bono. Mamma, who are Golunas and I love up your less I need a daughter of your less I know a Golumba, who not? Edo Paleto. A leap of a guama bovia, para, a demma, Miai Bama, not a demma. Oh, this is a good meow. Melody Loga Bone Marocian Lane, you marble, a loony. Dava. เออเลยดอลุยไปดูบาเลยอดิ้นผิดดอกมีบีบาเปียอดิ้นผิดดอกเออติดาลุยมาเปียดอติดาลุยเอามีบีบาเปียเบ้อติเจนนะเปียโหสุละตอตะบันสุภิรสาเรมาอะลุผัดพูโลบาเปียอะดิตอตะบันดิตอตะปฏิมัสสัยตอตะปฏิโพสัยเนี่ยเวอะลุ ดูเวล่ะเปียตรุติฉินโลบาเปียสาเรอ่ะตอตะปฏิมัสสัยตอตะปฏิโพเนี่ยดูเวล่ะเปียอ๋อตูก็ได้ดีโลบาเปียสุละตอตะบันสุรากะรอสุละสุราอเงซาลูပြောတာပါอเงซาตอตะบันลูขอเลยเปียมหาตอตะตะเกตอตะบันอสิกะรอมหาตอตะบันลูขอပါเลยเปียตูก็รอตอตะบันอสิตะဖြစ်တော့မရောက်သေးဘူးตอตะบันဖြစ်ဖို့နီးစက်နေပြီ ตอตะบันผู้นี้ษะนี่ผู้นี้โนบาเลยสรว่าเอสิ้นแล้วสรผู้นี้โนวิทุฏฐิมะวิทุฏฐิมาสรยินเนาะศีลวิทุฏฐินะล่ะนาวีรอทิฏฐิวิทุฏฐิกิงขาวิตรณวิทุฏฐิไอ้วิทุฏฐินี่บ่ไอ้วิทุฏฐิไอ้วิทุฏฐินี่ဖြစ်နေပြီဆိုရင်สุละตอตะบันလို့ခေါ်တယ်ဗျ
အဲသူမှာဗာလဲဆိုတော့သီလလည်းပဲကောင်းကောင်းပြည့်စုံနေနော်သီလဝိတုဒ္ဓိဖြစ်တယ်သီလလည်းစင်ကြယ်အဲနောက်ပြီးတော့အဲဒေဋ္ဌိဝိတုဒ္ဓိဆိုတဲ့ဗာလဲဆိုတော့အမြင်ယူဆတွေလည်းပဲစင်ကြယ်တယ်ပေါ့နော်အဲ့ဒါအဲယုတ်နံဓမ္မရဲ့အဖြစ်အပျက်တွေကိုကောင်းကောင်းသူဗာလဲသိတယ်အဲနောက်တစ်ခါဗာလဲဆိုတော့ဘဝတွေကိုလည်းပဲအရင်ဘဝရှိလားမရှိလားနောက်ဘဝရှိဦးမလားမရှိဦးမလားဆိုတဲ့ဒီတန်တရားတွေသူ့မှာမရှိဘူးကံနေရှိနေတွေတော့ဘဝရှိနေဦးမှာအရင်ဘဝလည်းဘဝရှိခဲ့လို့ဒီဘဝဆိုတာလည်းဖြစ်တည်လာတာအဲ့ဒီလိုပေါ့ယုံမတန်တရားဖြစ်เสียရတဲ့အနေနဲ့လည်းသူမရှိဘူးယုံမလည်းကင်းတယ်နာမရူပပရိစ္ဆေဒဉာဏ်ဆိုတဲ့နာယံနာယုတ်တွေကိုလည်းပိုင်းခြားသိမြင်သွားတယ်သောတပန်ဖြစ်ဖို့တော်တော်နီးစပ်နေပြီပေါ့ဗျာအဲ့ဒီလိုအခြေအနေမျိုးကိုသုလသောတာပန်လို့ပါတယ်ဗျ။နာသုလသောတာပန်ဆိုရင်လည်းပဲအပယ်၄ပါးကလွတ်ပါတယ်ဗျ။နားလား။အဲသူကမဟာတကယ်သောတာပန်ဖြစ်သွားရင်တော့မဟာသောတာပန်လို့ခေါ်ပါတယ်ဗျ။နားလား။အဲသူကတော့သောတာပန်အငယ်စားလို့သတ်မှတ်နိုင်ပါလေတဲ့။သီလလည်းစင်ကြယ်တယ်၊ယူလည်းပဲစင်ကြယ်တယ်၊ဂျုံမတန်တရားတွေလည်းပဲဘဝနဲ့တန္တရာနဲ့ပတ်သက်လို့ဘာမှယုံမမရှိဘူး။နာယုတ်တွေကိုလည်းကွဲခြားစိတ်ဖြာပြီးတော့သိနိုင်တယ်ဆိုတဲ့အခြေအနေကြတော့အဲဒါသုလသောတာပန်သောတာပန်အငယ်စားလို့ခေါ်ပါတယ်ဗျာ။သူလည်းအပယ်လေးပါးမှလွတ်ပါတယ်။အဲ့တော့ရှင်းရအောင်သောတာပတိမသောတာပတိဖို့တော့အဲ့ဒီစာထဲမှာပါတယ်သောတာပတိမသောတာပတိဖို့စိတ်တော့မရသေးဘူးဗျာ။အာမရောက်သေးပါဘူးသုလသောတာပန်တော့မရောက်သေးပါဘူး။ခုနဝိတုဒ္ဓိတို့ဉာဏ်စဉ်တို့တော့ဖြစ်ပေါ်နေပြီပေါ့နော်။တင်ပါ။ပြုတ်တယ်ပါ။ဟုပြောင်းရမယ်ဥတည်ပါလေဗျာလိုင်းနည်းနည်းကြကြပါဟုတ်ပြီဟုတ်ပုတ်ဗျာအဲ့ဖျားယဟန္တာတွေကလေဟုတ်ပြီစိတ်တွေခွဲတော့အာကုသို့ဝိဘက်ကရိယာဆိုတော့အရှင်အရှင်ကသူတို့ကဝိဘက်ကရိယာနှစ်ပါးနဲ့ပဲနေတော့တာပါဗျာအာကုသို့ကုသို့မရှိတော့ဘူးဗျာဖျားယဟန္တာတွေမပြောတာပါအာမရှိတော့ပါဘူးအာကုသို့ကုသို့တော့ပြုတယ်ဒါပေမဲ့သူတို့ပြုတဲ့ကုသို့ကိုကရိယာကုသိုလ်လို့မခေါ်တော့ဘူးကရိယာလို့ပဲသတ်မှတ်လိုက်တာပေါ့ဟုတ်ပါဗျာအကုသိုလ်ကတော့မပြုတော့ပါဘူးကုသိုလ်ကတော့ပြုသေးတယ်ပြုတဲ့ကုသိုလ်ဟာနောင်အတွက်အကျိုးလာစရာမရှိတော့အကြောင်းတရားအနေနဲ့မသတ်မှတ်ရတဲ့အတွက်ကြောင့်မလို့ပြုကံမြကရိယာလို့သတ်မှတ်လိုက်တာပါတင်ပါဗျာတင်ပါဟုတ်တင်ပါဘုံဘုံအဲ့မြတ်စွာဘုရားကဟိုရှင်ဒီဝရကကြောင်မောင်းချလို့ဟိုခြေတော့မှာတွေးချေဥရယ်ဆိုတာကကြတော့အာကုသလဝိဘက်စိတ်ပဲဖြစ်မှာပေါ့ကုသဝိအဲ့လိုပြောလို့ရလားဗျာပြောလို့ရပါတယ်ပြောလို့ရပါတယ်ဝိဘက်ကတော့ဟုတ်တယ်အာကုသလဝိဘက်ကတော့ရှိမှာပေါ့ဗျာရှိတယ်ကုသလဝိဘက်အာကုသလဝိဘက်ကတော့ရှိတယ်ကုသအာကုသကတော့မရှိတော့ဘူးပေါ့နော်ဗျာဟုတ်တယ်တင်ပါဗျာဟုတ်ဝိဘက်တော့12ပါးရှိတာပေါ့တင်ပါဗျာအဲဝိဘက်တော့12ပါးကြီးခံသေးတယ်နော်ဟုတ်ပြီတင်ပါတင်ပါဒီခန္ဓာရှိနေသေးတော့ဟုတ်ပြီတင်ပါဘုရားဟုတ်ကဲ့နည်းလေးကြံလို့အချိန်ရှိနည်းနည်းလေးပါဟုတ်ပါပြီကြတော့လေအခုကြတော့တရားစမ်းနေရမရှိတော့ကိုယ့်အိမ်မှာကိုယ် online စတရားတွေပါထိုင်ကြရတယ်ရှင်ပြအဲ့ဒီကကြတော့ဟိုပြောရချင်ရှင်ပြရဲ့ဟိုကိုယ့်ရဲ့ခန္ဓာကိုယ်တက်တောင်းတက်တာဖြစ်ဖို့အတွက်ကိုအဝိစားကို free နည်းနည်းဖြစ်တာဝတ်တဲ့အခါအခါတော့ဘာဖြစ်လားဗျာဩဟုတ်ပြီဗျာ
အာဂရဝဆိုတာကစိတ်ကလည်းပါတာပေါ့နော်အဲကာရဝနဲ့အာဂရဝမှာစိတ်ကတော့ပူပြီးတော့အဓိကကျတာပေါ့အဲမိမိခုနလိုပေါ့ပါပါလွတ်လက်လက်ရှိတဲ့ဝိစာနဲ့ပေါ့နော်အဲဒီလိုထိုင်နေဆိုရင်လည်းပဲအဲတရားထိုင်တာတော့ဘယ်လိုပဲထိုင်နိုင်ရတော့ရပါဒါပေမဲ့ဘုရားနဲ့ယူတည်သောအဖြစ် နာရာတန်တန်ရှင်းရှင်းဝိမေနာရာအဲဒီရနရည်စီတော်အဖြစ်ငါတန်တန်ရှင်းရှင်းအဲဝိမေတင်းတင်းတဲတဲဝိမေပေါ့နာရာတင်းတဲတဲဆိုတာလှပဖို့ပဲမဟုတ်ပါဘူးနာရာမယူသေးတဲ့အာဃာရဝမျိုးမဖြစ်အောင်ပေါ့နာရာအဲအဲ့လိုပေါ့တန်ပြန့်တဲ့ဝိစာဖြစ်မေနာရာကောင်းမွန်တဲ့ဝိစာဖြစ်မေနောက်ပြီးဆုံးပေါ့ဗျာ ညွန့်နဲ့ဝိစာဝိရင်ကိုယ်စိတ်ကိုကဒီအဝိစာနဲ့ပတ်သက်ပြီးတော့စိတ်တစ်မျိုးဖြစ်နေမယ်ဆိုလို့ရှိရင်ကိုယ်စိတ်ကိုကမကြည်ဘူးလေတရားထိုင်နေဆိုတော့စိတ်ကြည်ဝပူကြီးတာပေါ့နော်ဒါအဲလက်ဒီပါတွေလည်းတန်းနှစ်စီမယ်ခန္ဓာကိုယ်လည်းတန့်ရှင်းအောင်လုပ်မယ်ပေါ့နော်အဝိစာလည်းတန့်ရှင်းမယ်အဲအဲ့ဒါကတော့ဘာလဲဆိုတော့တရားထုတ်မဲ့လူတွေအတွက်ဟိုပလိဘောဓာတွေဆိုတာရှိတာပေါ့
အဲ့ဒါငါဝိဇ္ဇာလဲစုတ်နေတယ်ဆိုပြီးတော့ဝိဇ္ဇာစုတ်တဲ့စီစိတ်ကရောက်သွားပြန်လေဒါတမာရီရဲ့ပြန့်သွားတယ်ဗျာဒါကြောင့်မလို့အဲ့လိုပလိဘောဓာတွေပါမရှိအောင်အသေးရောငယ်ရောအကြီးရောမရှိအောင်မြတ်စွာဘုရားအဲ့လိုရှင်းအောင်လုပ်ခိုင်းတယ်ဗျာနော်အဲ့ဒါအဝိဇ္ဇာလဲပဲတမ်းပြန့်တဲ့ဝိဇ္ဇာလီအဲကောင်းမွန်တဲ့ဝိဇ္ဇာလီနဲ့ပေါ့နော်အဲ့ဒါဒီအားထုတ်မယ်ဆိုရင
ကိုစိတ်ပါဘာတွေမကြည်လင်ဘူးပေါ့နော်အဲ့ဒါအဲအဲ့လိုရှိတာပေါ့ဗျာအဲ့တော့ဟိုတခါလေကြတော့လေခုနပြောသလိုအချိန်ရရထိုင်လိုက်ရတယ်ဆိုလို့ရှိရင်လည်းအကာရဝစိတ်မရှိပါဘူးကိုယ့်ဘန်ကိုအဲဒီလိုပဲတတောင့်တတာရှိလို့ဒီလိုပဲထိုင်လိုက်နိုင်တယ်ကိုယ်လည်းမှတ်လို့ရတယ်အဲအဲ့ဒီအတွက်ဘုရားကိုမယူသေးတဲ့စိတ်နဲ့လှုပ်တာမဟုတ်ပါဘူးဆိုရင်အကာရဝမဖြစ်ပါဘူးသို့တော့ဘုရားကံဘုရားရှိမှနေမှုထိုင်မှုတွေကတော့ဘုန်းကြီးတို့ဘာလဲဆိုတော့12တောင်အကွာ12တောင်အကွာကနေတဲ့ဥပမာထားပါတော့အဲဟိုရင်ပေါ့ဘုရားကဏ္ဍကိုသွားမယ်ဆိုရင်လည်းပဲထားပါတော့အမျိုးသားတွေဆိုလည်းပဲအပေါ်ကအိမ်မပါပဲနဲ့သွားမယ်ဘာညာဘုရားကံရှိမှာပေါ့နော်အဲအဲ့ဒီလိုသွားမှုလာမှုနေမှုထိုင်မှုအဲမစင်ရင်တဲ့ဥစာတွေဆိုလို့ရှိရင်တော့အဂရဝဖြစ်တာပေါ့ဗျာနော်အဂရဝဖြစ်တာပေါ့ဗျာအဲ့တော့ဘုရားကံရှိသွားတော့မယ်ဆိုဘုရားကံရှိကနေသွားမယ်ဆိုလို့ရှိရင်ကိုအဲအဝိဇ္ဇာကပါလဲဆိုတော့အဲဟိုရေမယုံမသိရှိလာတဲ့အမှုရာအဲအဝိနေထားပေါ့နော်အဲ့ဒါမျိုးကအဲမရှိသင့်ဘူးပေါ့နော်မရှိသင့်တာပေါ့အဲအဲ့တော့ဂါရဝပြုနိုင်ရင်ပြုနိုင်သလောက်ပါလဲဆိုတော့အဲလေးနက်မှုရှိတာပေါ့နော်လေးနက်မှုရှိတာပေါ့အဲတခါတလေတော့ဘုန်းကြီးတို့လည်းခါကြအပေါ်ယုံသင်္ကန်းမပါဘဲနဲ့ဘုရားကန်းရှိရဖြတ်လျှောက်မှာမလျှောက်ရဲဘူးပြနော်အဲ့ဒါခဝေးဝေးကနေကြွေသွားတဲ့သဘောပေါ့နော်ဒီလိုအဲဒီလိုလေးစိတ်ဖြစ်တယ်ပေါ့ဗျာเนาะအဲ့ဒါကိုဖြစ်တော့အဲ့တော့တရားထိုင်မဲ့လူကတော့အဝိဇ္ဇာတန်တန်ပြန်ပြန်ကောင်းကောင်းမွန်မွန်လေးတော့ဝေဖို့လိုအပ်မယ်ပေါ့ဗျာเนาะအဲ့ဒါကိုစိတ်လဲကြည်အောင်ပေါ့အဲအဲ့ဒါအာဃာရောလည်းမဖြစ်အောင်ပေါ့เนาะဒီလိုဟိုတင်ဖြစ်အောင်အဲသို့တော့အခြေအနေရထန်လဲရတယ်ဘုရားမောမယူသေးတဲ့စိတ်မပါပါဘူးဆိုရင်တော့အာဃာရောမဖြစ်ပါဘူးเนาะအဲ့ဒါကောင်းပါပြီဥတင်ပါတယ်ရှင်ရနာဟုတ်ပြီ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 ရပါတယ်ခင်ဗျ
क्या भाभी बौद्ध दादन सीर टिकटू